ܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ. ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܕܐܟܝ ܕܒܫܡܝܐ ܐܦ ܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܦ ܐܚܢܢ ܫܒܝܩ ܠܢ ܚܝܒܝܢ. ܘܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ، ܘܬܫܒܘܚܬܐ، ܠܥܠܡ ܥܠܡܝܢ. ܐܡܝܢ، ܐܡܝܢ. ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ، ܐܚܘܢܘ̈ܬܝ ܘܚܬܘ̈ܬܝ، ܦܪ̈ܓܢܐ ܘܫܡܥܢ̈ܐ ܡܘܚܒ̈ܐ. ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ، ܕܡܩܪܘܒܐ ܝܠܗ ܩܬܘܟܘܢ ܟܠ ܝܘܡܐ ܕܚܡܫܒܫܒܐ ܘܝܘܡܐ ܕܐܪܒܥܒܫܒܐ، ܐܝܟ ܕܒܠܕ ܝܬܘܢ، ܗܪ ܠܕܐܗܐ ܒܝܬ ܦܪܣ ܚܙܘܐ ܕܪܩܝܬܐ ܕܐܬܘܪ. ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ، ܘܦܨܝܚܬܐ ܝܠܗ ܓܢܢ ܘܬܚܡܢܝܬܢ، ܚܝܠܢ، ܩܕܡܐܝܬ ܕܡܪܝܐ ܐܠܗܐ ܝܠܗ ܐܠܗܢ، ܬܫܒܘܚܬܐ ܐܠܗ. ܘܐܗܐ ܝܘܡܐ ܗܘ ܝܗܒܠܗ ܩܬܢ، ܡܢ ܫܘܪܝܐ ܗܕܝܐ ܒܐܬܝܐ ܝܘܚ ܢܝܚܐ ܢܝܚܐ ܠܚܘܬܡܐ ܕܐܗܐ ܝܘܡܐ. ܗܘܐ ܫܟܝܪܐ ܫܡܗ ܩܕܝܫܐ، ܩܘܒܠ ܛܝܒܘܬܐ ܐܡܝܢܬܐ، ܚܫܝܚܬܐ ܝܠܗ، ܘܠܐ ܝܠܗ، ܝܐ ܘܙܕܩ ܕܡܣܩܚ ܠܫܡܗ ܩܕܝܫܐ ܩܐ ܕܐܗܐ ܝܘܡܐ ܕܝܗܒܠܗ ܐܠܢ، ܒܟܠ ܐܗܘܠܬ، ܒܟܠ ܐܝܟܢܝܘܝܬ̈ܐ، ܒܟܠ ܐܗܘܠܬ ܕܥܒܪܢ، ܟܠ ܩܘܡܝܬ̈ܐ ܕܥܒܪܢ ܓܘܗ، ܟܠ ܓܘܪܒܐ ܕܥܒܪܢ ܒܝܗ، ܟܠ ܨܚܨܝܬ̈ܐ ܕܩܡ ܨܚܨܝ ܠܢ ܒܝܗ، ܟܠ ܡܗܕܝܢܘܝܬ̈ܐ. ܗܡܘܢܐ ܝܘܢ ܐܢ ܟܠܚ ܚܕܟܐ ܓܫܩܚ ܠܒܬܪܐ ܒܚܙܚ ܩܕ ܩܘܡܐ ܕܚܕܟܡܐ ܓܗ̈ܐ ܚܫܒܚ ܕܡܪܝܐ ܠܐ ܝܗܘܐ ܥܡܢ، ܓܘ ܥܣܩܘܝܬ̈ܐ ܗܘܚ ܥܒܝܪ̈ܐ، ܓܘ ܟܟܚ̈ܐ، ܟܠܫܝܬ̈ܐ، ܐܝܢܐ ܗܡܫܐ ܬܟܪܚ ܐܚܘܢܘ̈ܬܝ ܚܬܘ̈ܬܝ ܕܡܫܝܚܐ ܬܫܒܘܚܬܐ ܐܠܗ ܥܡܢ ܝܠܗ، ܕܩܘܒܠ ܠܗ ܩܬܢ، ܕܠܐ ܫܒܩ ܠܢ ܗܠ ܚܘܬܡܐ ܕܥܠܡܐ ܕܝܠܗ ܒܐܡܪܐ ܩܬܢ. ܒܣ ܐܗܐ ܩܘܠܐ ܕܡܪܝܐ ܝܠܗ، ܕܐܠܗܐ ܝܠܗ، ܫܩܠܚ ܗܝܒܝ، ܫܩܠܚ ܒܐܘܪܘܬܐ، trust، ܘܒܘܫ ܙܘܕܐ ܦܨܝܚܘܬܐ ܕܪܘܚܐ ܗܘܝ ܠܢ. ܕܒܐܡܪܐ ܝܠܗ ܡܙܡܘܪܐ: ܛܘܒܐ ܠܥܡܐ ܕܗܟܢܐ ܐܝܬܠܗ، ܛܘܒܐ ܠܥܡܐ ܕܡܪܝܐ ܗܘ ܐܠܗܗ. ܛܘܒܐ ܠܕܗܘ ܛܝܦܐ، ܚܘܫ ܐܡܪܚ ܙܐ ܠܕܗܝ ܓܢܐ، ܠܕܗܘ ܦܪܨܘܦܐ، ܕܗܕܟܐ ܡܪܝܐ ܐܠܗܐ ܟܐ ܣܓܕ ܐܠܗ، ܠܗܕܟܐ ܡܪܝܐ ܐܠܗܐ ܐܝܬܠܗ ܗܝܡܢܘܬܐ ܘܒܐܘܪܘܬܐ ܘܡܪܝܐ ܐܝܟ ܕܒܝܢܐ ܘܗܝܒܝ. ܛܘܒܐ ܠܥܡܐ ܕܡܪܝܐ ܝܠܗ ܐܠܗܗ، ܛܘܒܐ ܠܕܗܘ ܒܪܢܫܐ، ܗܘ ܛܝܦܐ، ܗܝ ܒܝܬܘܬܐ، ܗܝ ܐܘܡܬܐ. ܡܪܝܐ ܝܠܗ ܐܠܗܐ ܕܝܗ. ܐܢܝ ܟܠܗ ܗܡܙܡܝܬ̈ܐ ܠܐ ܝܢܐ ܐܚܟܝ ܐܚܘܢܘ̈ܬܝ ܚܬܘ̈ܬܝ ܗܪ ܗܕܟܐ ܟܬܝܒܐ ܐܝܟ ܕܐܡܝܪܢ ܩܬܘܟܘܢ، ܠܐ ܝܢܐ ܐܚܟܝ ܗܩܝܬ̈ܐ، ܐܠܐ ܝܢܐ ܫܪܪܐ ܕܗܝܡܢܘܬܢ ܡܫܝܚܝܬܐ، ܫܪܪܐ ܕܗܝܒܝܢ، ܫܪܪܐ ܕܐܠܗܢ ܣܓܝܕܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܬܐ ܠܢ ܚܕܐ ܓܗܐ ܐܚܪܬܐ، ܒܪ̈ܚܡܐ، ܒܫܦܩܬܐ، ܒܕܗܘ ܢܝܫܐ ܕܐܝܬܠܗ، ܒܕܗܘ plan، ܦܠܢ، ܝܢ ܕܗܘ ܣܘܪܓܕܐ ܚܘܫ ܐܡܪܚ، ܒܕܗܝ ܬܚܡܢܬܐ، ܗܘ ܦܘܠܚܢܐ ܕܐܝܬܠܗ ܐܠܗܐ، ܕܦܠܚ ܒܝܢ، ܐܝܟ ܕܦܠܚ ܠܗ ܒܝܢ ܓܘ ܕܐܗܐ ܝܘܡܐ. ܚܙܝܡܘܢ، ܗܕܟܐ ܫܩܠܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ ܡܫܝܚܝܘܬܐ، ܠܐ ܝܠܗ ܐܚܟܝ ܕܐܢܐ ܝܘܢ ܡܫܝܚܝܐ ܘ that's it, period. ܡܫܝܚܝܘܬܐ ܪܒܐ ܡܘܗܒܝܬ̈ܐ ܕܚܕܟܡܐ ܡܢܗ ܠܐ ܝܕܥܚ ܠܗܘܢ، ܚܕܟܡܐ ܡܢܗ ܠܐ ܦܪܡܚ ܠܗܘܢ، ܚܕܟܡܐ ܡܢܗ ܠܐ ܡܨܚ ܗܡܙܡܚ ܠܗܘܢ ܙܐ، ܚܕܟܡܐ ܡܢܗ ܠܐ ܡܬܚܙܝܢ̈ܐ ܝܢܐ، ܠܐ ܚܙܚ ܠܗܘܢ. ܐܝܢܐ ܡܫܝܚܝܘܬܐ ܝܠܗ ܬܟܪܚ ܩܕ ܟܠ ܡܢܕܝ ܕܗܘܐ ܠܗ ܐܕܝܘܡ ܝܘܡܐ، ܐܗܐ ܥܕܢܐ ܕܡܛܐ ܠܢ ܐܠܗ ܡܢ ܦܬܚܬܐ ܕܥܝܢܢ ܗܠ ܕܐܗܐ ܥܕܢܐ، ܝܠܗ ܪܙܝܐ ܕܡܪܝܐ ܐܠܗܐ ܕܦܠܚ ܠܗ ܒܝܢ، ܪܙܝܐ ܟܡܠ ܠܗ ܓܘ ܚܝܢ. ܗܐ، ܚܝܪܚ ܗܘܐ، ܐܝܬ ܗܘܐ ܠܢ ܚܐܪܘܬܐ ܡܢ ܩܕܡܬܐ ܐܝܟ ܕܐܡܪܝ ܦܬܚ ܠܢ ܥܝܢܢ ܘܫܘܪܐ ܠܢ ܒܚܝܐ ܓܘ ܕܐܗܐ ܥܠܡܐ، ܚܝܪܚ ܥܒܕܚ ܟܠ ܡܢܕܝ ܕܐܚܢܢ ܓܘ ܬܚܡܢܝܬܢ ܩܛܚ. ܟܠ ܡܢܕܝ ܕܐܚܢܢ ܒܚܫܒܐ ܝܘܚ ܝܠܗ ܛܒܐ، ܟܠ ܡܢܕܝ ܕܐܚܢܢ ܒܚܫܒܐ ܝܘܚ ܝܠܗ ܕܘܙ، ܚܐܪ̈ܐ ܝܘܚ. ܐܝܢܐ ܚܐܪܘܬܢ ܐܚܢܢ ܐܝܟ ܡܫܝܚܝ̈ܐ ܠܐ ܝܗܒܚ ܠܗ ܡܢ ܐܝܕܐ، ܠܐ، ܚܐܪܘܬܐ ܗܪ ܝܗܘܝܐ ܟܣܠܢ، ܐܠܢ ܝܠܗ، ܕܝܢ ܝܠܗ، ܕܡܪܝܐ ܝܠܗ ܝܗܒܐ ܩܬܢ. ܐܝܢܐ ܐܗܐ ܚܐܪܘܬܢ، ܐܗܐ freedom ܕܐܝܬܠܢ، ܐܙܕܘܬܐ ܕܬܚܡܢܬܐ ܘܚܝܠ ܘܩܛܥܬܐ ܕܐܝܬܠܢ، ܐܚܢܢ ܡܫܝܚܝ̈ܐ ܡܗܘܡܢ̈ܐ ܒܫܡܐ ܕܦܪܘܩܢ ܝܫܘܥ ܡܫܝܚܐ، ܘܡܫܬܡܥܢ̈ܐ ܠܐܠܗܢ ܣܓܝܕܐ، ܘܐܝܬܠܢ ܚܘܒܐ ܘܗܝܒܝ ܘܡܣܝܒܪܬܐ، ܘܐܝܬܠܢ ܐܝܩܪܐ، ܐܝܬܠܢ ܙܕܘܥܬܐ ܡܢ ܡܪܝܐ ܐܠܗܢ، ܐܝܩܪܐ، ܙܕܘܥܬܐ ܕܐܝܩܪܐ، ܘܙܕܘܥܬܐ ܙܐ ܕܐܠܗܐ ܡܨܐ ܫܩܠ ܬܘ ܩܕܝܫܐ ܝܠܗ، ܬܫܒܘܚܬܐ ܠܫܡܗ، ܕܝܕܥܚ ܩܕ ܟܠ ܡܢܕܝ ܗܘ ܒܠܕ ܝܗܘܐ ܒܝܗ، ܗܘ ܫܒܝܩ ܠܗ ܕܥܒܪܚ ܓܘܗ، ܘܝܕܥܚ ܙܐ ܩܕ ܐܝܬܠܗ ܚܕ ܢܝܫܐ ܩܬܢ ܗܠ ܕܐܗܐ ܥܕܢܐ ܕܝܘܚ ܐܚܢܢ ܒܚܝܐ. ܩܘܡܐ ܕܠܐ ܦܪܡܚ ܠܗ ܗܕܝܐ، ܟܡܐ ܕܐܬܘܚ ܗܡܙܡܚ ܠܐ ܦܪܡܚ ܠܗ، ܠܐ ܚܙܚ ܠܗ، ܐܝܢܐ ܒܬ ܐܬܝܐ، ܗܡܢܘܢ، ܒܬ ܐܬܝܐ ܥܕܢܐ ܕܟܐ ܦܝܫܝ ܓܠܝܐ ܐܢܝ ܡܢܕܝܢ̈ܐ ܩܬܢ ܐܚܘܢܘ̈ܬܝ ܚܬܘ̈ܬܝ، ܐܝܟ ܕܐܝܬܠܢ ܢܣܝܢܐ ܓܘ ܚܝܘܬܢ. ܐܢܝ ܚܘܪܙܐ، ܐܝܟ ܕܐܡܝܪܐ ܝܘܢ ܗܡܫܐ، ܝܢܐ ܚܘܪܙܐ ܬܘܕܝܬܢܝܐ ܡܫܝܚܝܐ. ܠܝܬ ܚܕ ܡܢܕܝ ܐܚܪܢܐ ܕܫܡܥܚ ܠܗ ܠܕܐܗܐ ܚܘܪܙܐ، ܐܠܐ ܡܢ ܗܡܙܡܢ ܕܟܬܒ̈ܐ ܩܕܝܫ̈ܐ ܘܡܠܦܢܘܬܐ ܕܐܒܗ̈ܬܢ ܫܠܝܚ̈ܐ ܕܝܗܒܐ ܠܗܘܢ ܩܐ ܥܕܬ̈ܐ، ܩܐ ܥܕܬܐ، ܩܐ ܐܕܝܘܡ ܐܚܢܢ ܕܝܘܚ ܒܢܘܢ̈ܐ ܘܒܢܬ̈ܐ ܕܝܗ. ܗܝܟ ܡܢܕܝ ܠܐ ܦܐܫ ܡܘܪܝܙܐ، ܠܝܬܢ ܚܕ ܢܝܫܐ ܒܬܪܗ، ܠܝܬܢ ܚܕ ܢܝܫܐ ܕܦܪܨܘܦܝܐ، ܠܝܬܢ ܚܕ ܢܝܫܐ ܕܚܕ ܫܓܕܐ ܝܠܗ ܩܕ ܩܐ ܦܠܢ ܐܗܘܠ ܗܘܝܐ، ܩܐ ܦܠܢ ܥܕܢܐ ܗܘܝܐ، ܩܐ ܦܠܢ ܩܨܬ ܗܘܝܐ، ܠܐ. ܢܝܫܐ ܕܐܗܐ ܚܘܪܙܐ ܘܦܪܣܬܐ ܕܐܗܐ ܚܘܪܙܐ، ܐܝܬܘܬܐ ܕܐܗܐ ܚܘܪܙܐ، ܝܢ ܡܝܬܝܬܐ ܕܐܗܐ ܚܘܪܙܐ ܠܐܝܬܘܬܐ، ܝܠܗ ܐܚܟܝ ܚܕ ܢܝܫܐ ܩܕ ܗܡܙܡܢ ܕܟܬܒܐ ܩܕܝܫܐ ܕܡܠܦܐ ܠܢ، ܝܗܒܐ ܠܢ ܠܒܐ، ܝܗܒܐ ܠܢ ܛܢܢܐ، ܡܕܪܣܐ ܠܢ، ܡܢܚܣܐ ܠܢ، ܡܪܥܫܐ ܠܢ، ܡܗܕܝܐ ܠܢ، ܘܗܪ ܒܕܗܝ ܥܕܢܐ ܙܐ ܕܗܘܝܐ ܥܡܢ ܩܕ ܝܗܒܐ ܠܢ ܚܝܠܐ ܩܕ ܡܨܚ ܡܟܡܠܚ ܠܗ ܘܚܝܚ ܒܝܗ. ܐܗܐ ܝܠܗ ܗܝ ܘܠܝܬܢ ܡܫܝܚܝܬܐ ܕܐܝܬܠܢ. ܒܣ ܐܝܓܗ ܕܗܡܙܡܚ ܪܒܐ ܓܗ̈ܐ، ܚܕܟܡܐ ܗܡܙܡܝ ܐܡܪܝ، ܪܒܝ ܦܠܢ ܝܘܡܐ ܗܕܟܐ ܗܡܙܘܡܐ ܝܬ ܗܘܐ، ܐܢܐ ܝܕܥ ܠܝ ܡܘܕܝ ܗܘܐ ܗܡܙܘܡܐ، ܡܘܢ ܗܘܐ ܗܡܙܘܡܐ، ܗܡܙܘܡܐ ܗܘܐ ܟܬܒܐ ܩܕܝܫܐ. ܐܝܬܢ ܐܢܬ ܒܚܫܒܐ ܝܘܬ ܚܕ ܢܝܫܐ ܐܝܬܢ ܒܝܗ، ܐܢܬ ܐܢ ܒܚܫܒܐ ܝܘܬ ܩܕ ܓܘ ܕܗܝ ܐܗܘܠ ܕܝܘܬ ܐܢܬ ܓܘܗ ܐܗܐ ܗܡܙܡܢ ܦܠܛܐ ܝܠܗ، ܩܕ ܚܫܒܬ ܗܐ ܚܙܝ ܒܠܟܐ ܕܐܠܝ ܝܠܗ، ܠܐ، ܠܝܬܢ ܗܝܟ ܢܝܫܐ. ܣܒܒ ܗܡܙܡܢ ܕܡܪܝܐ، ܐܢܬ، ܐܚܢܢ ܓܪܓ ܬܫܒܚܚ ܡܢ ܡܪܝܐ ܐܠܗܐ، ܘܚܝܠܐ ܕܗܡܙܡܢ ܕܐܠܗܐ ܐܗܐ ܝܠܗ، ܩܕ ܐܝܟ ܕܐܡܝܪܐ ܝܘܢ، ܐܢ ܟܠ ܚܕ ܡܢܢ ܗܘܝ ܠܢ ܚܕ ܥܣܩܘܬܐ ܦܪܝܫܬܐ، ܐܝܢܐ ܚܕ ܓܪܓܐ ܕܟܬܒܐ ܩܕܝܫܐ ܒܬ ܠܚܡ ܡܢ ܟܠ ܐܝܟܢܝܘܝܬ̈ܐ ܕܗܘܚ ܐܚܢܢ ܓܘܗ، ܣܒܒ ܗܡܙܡܢ ܕܐܠܗܐ ܠܐ ܡܩܝܣܚ ܠܗ ܠܚܕ ܐܗܘܠ، ܠܚܕ ܒܪܢܫܐ، ܠܚܕ ܥܕܢܐ، ܠܚܕ ܙܒܢܐ. ܩܡܘܕܝ ܐܡܪܢ ܗܕܟܐ؟ ܠܐ ܕܐܢܐ ܐܡܪܢ ܚܣ ܠܝ، ܐܝܢܐ ܣܒܒ ܚܝܬܐ ܝܠܗ ܗܡܙܡܢ ܕܦܪܘܩܢ ܝܫܘܥ ܡܫܝܚܐ، ܦܪܡܢܬܐ ܝܠܗ، ܣܝܦܐ ܬܪܝ ܦܘܡܐ ܝܠܗ، ܣܒܒ ܡܪܐ ܕܝܗ ܬܫܒܘܚܬܐ ܐܠܗ ܝܠܗ ܚܝܐ. ܘܝܘܚ ܒܚܙܝܐ ܓܫܘܩܐ ܣܚܣܘܝܐ ܠܟܠ ܡܬܠ̈ܐ ܕܡܪܢ ܕܝܗܒܐ ܠܗ ܓܘ ܟܬܒܐ ܩܕܝܫܐ، ܕܚܙܐ ܠܢ ܒܚܘܪܙܐ ܕܥܒܪ ܩܕ ܟܡܐ ܐܢܢܩܝܐ ܝܢܐ. ܚܘܪܙܐ ܕܫܒܘܥܐ ܕܥܒܪ ܩܪܐ ܠܢ ܡܬܠܐ ܕܡܪܢ ܝܗܒܠܗ ܘܐܡܝܪܝ ܬܪܝ ܡܬܠ̈ܐ ܝܢܐ، ܚܕ ܡܢܝܗܝ ܫܒܘܥܐ ܕܥܒܪ ܘܚܕ ܐܕܝܘܡ ܒܬ ܚܙܚ ܠܗ، ܕܡܪܢ ܐܢܢܩܝܘܬܐ ܕܨܠܘܬܐ ܩܪܝܐ ܠܢ ܒܫܒܘܥܐ ܕܥܒܪ، ܝܗܘܐ ܡܬܠܐ ܕܗܘ ܕܝܢܐ ܥܘܠܐ، ܕܝܢܐ ܠܢܐܗܩ، ܒܝܫܐ، ܘܠܕܗܝ ܐܪܡܠܬܐ ܕܠܐ ܫܠܝܬܐ ܡܢ ܛܠܒܬܐ ܘܦܪܦܠܬܐ. ܝܕܥ ܠܢ ܩܕ ܡܪܝܐ ܡܫܝܚܐ ܡܠܘܦܢ ܝܠܗ، ܘܒܫܘܪܝܐ ܩܐ ܬܠܡܝ̈ܕܐ ܐܡܪܐ ܝܠܗ ܐܗܐ ܡܬܠܐ، ܐܡܪܐ ܝܠܗ ܩܕ ܠܐ ܣܓܕܝ ܡܢ ܨܠܘܝܐ، ܗܘܝ ܨܠܘܝܐ ܘܠܐ ܣܓܕܐ ܠܗܘܢ، ܠܐ ܣܓܕܝ، ܠܐ ܣܩܕܝ. So، ܒܚܙܝܐ ܝܘܚ ܩܕ ܐܢܢܩܝܘܬܐ ܝܗܒܠܗ ܩܬܢ ܕܨܠܘܬܐ، ܗܪ ܒܕܗܝ ܥܕܢܐ ܙܐ ܝܗܒܠܗ ܩܬܢ ܐܝܩܪܐ، ܝܩܝܪܘܬܐ ܕܨܠܘܬܐ، ܠܐ ܐܚܟܝ ܨܠܝܬܐ ܕܨܠܘܬܐ، ܐܝܢܐ ܡܪܝܟܬܐ ܕܒܝܢܐ ܓܘ ܨܠܘܬܢ، ܠܐ ܫܠܝܬܐ، ܠܐ ܣܩܕܬܐ. ܐܕܝܘܡ ܡܪܢ ܬܫܒܘܚܬܐ ܠܫܡܗ ܒܬ ܝܗܒܠ ܠܢ ܚܕ ܡܬܠܐ ܐܚܪܢܐ ܕܡܠܦ ܠܢ ܕܐܟܝ ܘܠܐ ܕܗܘܝܐ ܨܠܘܬܢ ܙܐ. ܗܕܝܐ ܨܠܚ ܨܠܘܬܐ، ܠܐ ܣܩܕܚ، ܗܡܫܐ ܗܘܚ ܨܠܘܝܐ، ܪܒܐ ܨܦܝܝ. ܐܝܢܐ ܐܘܦ ܐܘܪܚܐ ܕܨܠܘܬܐ ܕܐܠܗܐ ܝܗܒܠܗ ܩܬܢ. ܚܙܝܡܘܢ ܟܡܐ ܐܠܗܐ ܩܕܝܫܐ، ܟܡܐ ܡܚܒ ܠܢ. ܪܒܐ ܝܐܡܪܝ ܕܐܟܝ ܝܕܥܢ ܐܢܐ ܐܠܗܐ ܗܝ ܡܚܒ ܠܝ؟ ܝܐܡܪܚ ܒܪܘܢܐ ܝܚܝܕܝܐ ܝܗܒܠܗ ܡܢ ܓܒܢ ܬܫܒܘܚܬܐ ܠܫܡܗ ܐܡܝܢ، ܩܡ ܒܪܝ ܠܢ، ܐܝܢܐ ܚܙܝ ܐܘܦ ܒܕܐܢܝ ܦܘܩܕܢ̈ܐ ܕܝܠܗ ܝܗܒܐ ܩܬܢ، ܐܘܦ ܐܢܝ ܡܗܕܝܢܘܝܬ̈ܐ ܕܝܠܗ ܝܗܒܐ ܩܬܢ، ܐܘܪ̈ܚܬܐ ܕܝܠܗ ܡܘܬܒܐ ܩܬܢ، ܗܝܪܬܐ ܙܐ ܝܗܒܐ ܝܠܗ ܩܬܢ. ܝܥܢܝ ܩܐ ܛܘܦܣܐ، ܐܝܓܗ ܕܐܡܪܬ ܩܐ ܚܕ، ܐܬܐ ܚܕ ܒܩܪ ܐܡܪ ܩܐܠܘܟ ܐܚܘܢܝ، ܐܝܟܐ ܐܙܠܢ ܩܕ ܙܒܢܢ ܘܝܪ؟ ܣܒܒ ܚܙܐ ܠܝ ܘܝܪ ܥܠ ܐܪܥܐ. ܐܝܟܐ ܐܙܠܢ ܩܕ ܙܒܢܢ ܘܝܪ؟ ܒܐܡܪܬ ܐܝܬܢ ܚܕ ܕܘܟܢܐ، ܦܠܢ ܕܘܟܬܐ، ܦܠܢ ܕܘܟܬܐ، coffee ܘܣܠܘܢ، ܠܐ ܝܕܥܢ ܡܘܕܝ، ܐܢܐ ܒܐܡܪܚ ܠܗܘܢ، ܪܒܐ ܨܦܝܝ ܝܠܗ، ܐܬܘܪ̈ܝܐ ܕܝܢ ܝܠܗ، ܚܘܫ ܟܣܠܗ، ܗܪ ܒܕܗܝ ܥܕܢܐ ܙܐ، ܝܢ ܐܢ ܠܐ ܡܫܝܚܝܐ ܝܠܗ ܝܐܡܪܚ، ܗܪ ܒܕܗܝ ܥܕܢܐ ܙܐ ܡܢܕܝ ܨܦܝܝ ܝܠܗ، ܗܪ ܒܕܗܝ ܥܕܢܐ ܝܐܡܪܚ ܘܐܪܙܢ ܝܠܗ ܙܐ، ܝܢ ܛܝܡܐ ܡܬܩܒܠܢܐ ܝܠܗ. ܐܝܐ ܚܕ ܡܢܕܝ ܝܠܗ، ܠܐ؟ ܐܝܢܐ ܐܢܬ ܒܬ ܐܡܪܬ ܩܐܠܗ ܗܕܝܐ ܐܡܪܢܘܟ ܙܐ ܕܐܟܝ ܐܙܠܬ. ܐܢ ܐܙܠܬ ܕܘܪ ܚܕܟܡܐ ܒܠܟܐ ܕܥܣܩܐ ܗܘܝܐ، ܣܒܒ ܥܒܪܬܐ ܠܝܬܢ ܡܢ ܬܡܐ، ܪܒܐ traffic ܝܗܘܝܐ ܬܡܐ، ازدحام ܝܗܘܝܐ ܬܡܐ ܪܒܐ، ܐܝܢܐ ܚܘܫ مشغول ܝܗܘܝܐ، ܚܘܫ ܡܢ ܕܐܝܐ ܦܬܐ، ܝܥܢܝ ܐܘܦ ܗܕܬ ܠܗ ܗܘ ܐܢܫܐ ܕܐܟܝ ܡܛܐ ܠܕܗܝ ܕܘܟܬܐ. ܡܪܢ ܐܠܗܢ ܬܫܒܘܚܬܐ ܠܫܡܗ، ܕܘܠܗ ܚܕ ܐܘܪܚܐ ܕܟܝܬܐ ܕܝܕܥܬ ܟܡܐ ܡܚܒ ܠܘܟ. ܠܐ ܐܚܟܝ ܝܗܒܘܟ ܝܠܗ ܐܢܝ ܡܘܗܒܝܬ̈ܐ ܕܡܘ ܓܪܓ ܥܒܕܬ، ܐܠܐ ܕܐܟܝ ܙܐ ܓܪܓ ܥܒܕܬ ܠܗܘܢ. ܩܡܘܕܝ ܐܚܘܢܘ̈ܬܝ ܚܬܘ̈ܬܝ؟ ܣܒܒ ܐܚܟܝ ܐܘܪܚܐ ܕܡܪܝܐ ܐܠܗܐ ܝܠܗ ܐܘܪܚܐ ܣܪܣܬ، ܩܕܝܫܬܐ ܘܕܘܙ ܘܙܕܝܩܬܐ. ܐܚܟܝ. ܝܥܢܝ ܐܚܢܢ ܙܐ ܗܕܐ ܒܬ ܚܙܚ ܚܕܟܡܐ ܓܗ̈ܐ ܟܐ ܚܫܒܚ ܐܚܢܢ ܓܘ ܦܘܠܚܢܐ ܕܡܪܝܐ ܝܘܚ، ܐܝܢܐ ܒܐܘܪ̈ܚܬܐ ܕܝܢ، ܒܬܚܡܢܝܬ̈ܐ ܕܝܢ، ܚܕܟܡܐ ܓܗ̈ܐ ܢܟܦܚ ܝܐܡܪܚ، ܗܝ ܙܐ ܐܢܐ ܒܚܫܒܐ ܝܘܢ ܗܘܐ ܗܕܟܐ ܝܗܘܐ، ܐܝܢܐ ܠܐ ܝܠܗ ܗܕܟܐ. ܡܢ ܒܬܪ ܩܪܚ ܟܬܒܐ ܩܕܝܫܐ ܕܝܠܢܐܝܬ، ܐܗܐ ܡܬܠܐ ܕܒܬ ܩܪܚ ܠܗ ܝܠܗ ܒܘܬ ܕܗܘ ܦܪܝܫܐ ܘܗܘ ܡܟܣܐ، ܗܘ ܕܡܓܟܝ، ܗܘ tax collector، ܕܒܪܚܫܐ ܝܢܐ ܠܗܝܟܠܐ ܨܠܘܝܐ ܝܢܐ ܨܠܘܬܐ. ܓܘ ܡܬܠܐ ܕܚܡܫܒܫܒܐ ܒܕܥܒܪ، ܐܝܟ ܕܐܡܝܪܢ، ܟܠܗ ܐܢܐ ܚܘܪܙܐ ܡܨܝ ܐܢ ܠܐ ܝܬܘܢ ܡܨܝܐ ܚܙܝܬܘܢ ܠܗܘܢ ܚܝ̈ܐ، ܝܢ ܩܘܕܡܐ ܟܐ ܦܝܫܝ ܡܢܕܪܫ ܬܢܝܐ ܥܪܘܒܬܐ، ܡܨܝܬܘܢ ܐܙܠܝܬܘܢ ܠinternet، ܝܢ ܡܛܝܬܘܢ ܩܐ ܪܚܡܘܟܘܢ ܚܙܡܢܘܟܘܢ ܠinternet، assyrianchurch.tv. ܐܢ ܡܬܬ ܓܘ web browser ܕܝܘܟ، Assyrian Church، ܝܥܢܝ ܚܕ ܚܒܪܐ، Assyrian Church، ܚܕ ܚܒܪܐ، dot ܝܥܢܝ ܢܘܩܙܐ، TV، ܦܬܚܐ ܘܒܬ ܚܙܬ ܟܠ ܐܢܐ ܚܘܪܙܐ، ܚܘܪܙܐ ܕܚܣܝܘܬܐ، ܚܘܪܙܐ ܕܡܟܪܙܝܬܐ ܕܚܣܝܘܬܐ ܕܝܬܘܢ ܒܚܙܝܐ، ܚܘܪܙܐ ܕܕܥܒܪ، ܐܕܝܘܡ ܓܫܘܩܢ ܗܘܐ ܐܝܬܢ ܚܘܪܙܐ ܕܡܟܪܙܝܬܐ ܕܪܙܐ ܩܕܝܫܐ ܒܠܫܢܐ ܐܢܓܠܣܢܝܐ، ܟܠ ܐܢܐ ܡܨܬ ܐܬܘܬ ܒܥܕܢܐ ܕܝܘܟ، ܚܕ ܣܥܬ، 40 دقيقة ܝܢܐ ܟܡܐ ܝܢܐ ܡܟܡܬ ܠܗ ܒܦܪܣ ܚܙܘܟ، ܐܬܘܬ ܩܡ ܦܪܣ ܚܙܘܐ ܕcomputer ܕܝܘܟ، ܕܓܫܩܬ ܠܗܘܢ ܐܢܐ ܚܘܪܙܐ ܡܨܝܬܘܢ ܚܙܝܬܘܢ. So، ܐܢ ܒܥܝܬܘܢ ܚܙܝܬܘܢ ܐܢ ܡܬܠܐ ܕܕܥܒܪ، ܚܕ ܛܘܦܣܐ ܡܬܠܐ ܕܚܡܫܒܫܒܐ ܒܕܥܒܪ، ܡܨܝܬܘܢ ܚܙܝܬܘܢ ܬܡܐ. ܩܪܝ ܠܢ ܩܕ ܡܪܝܐ ܐܠܗܐ ܡܘܠܦ ܠܗ ܩܬܢ ܕܓܪܓ ܨܠܚ ܝܗܒܚ ܠܗ ܝܩܝܪܘܬܐ، ܛܝܡܐ، ܐܢܢܩܝܘܬܐ، ܕܠܐ ܐܚܟܝ ܨܠܝܬܐ ܕܨܠܘܬܐ ܐܝܢܐ ܡܣܝܒܪܬܐ، ܐܝܢܐ ܗܕܝܐ ܒܥܝܐ ܐܡܪܢ ܓܘ ܡܘܕܝ ܨܠܘܬܐ ܐܚܢܢ ܡܩܪܒ، ܕܐܟܝ ܡܩܪܒܚ ܠܗܘܢ ܐܢܐ ܨܠܘܝܬܢ، ܐܝܓܗ ܕܝܘܚ ܒܢܘܫܢ، ܓܘ ܟܘܚܬܢ، ܓܘ ܐܘܬܓܢ ܕܝܘܚ ܨܠܘܝܐ ܨܠܘܬܐ، ܩܕܡܬܐ ܘܒܠܝܠܐ ܕܨܠܚ ܨܠܘܬܐ، ܓܘ ܪܕܝܬܐ، ܓܘ ܐܬܢܒܠ ܐܝܓܗ ܕܝܘܚ ܨܠܘܝܐ ܨܠܘܬܐ، ܚܕܟܡܐ ܓܗ̈ܐ، ܚܕܟܡܐ ܝܘܚ ܒܛܪܝܐ ܨܠܚ ܨܠܘܬܐ، ܠܐ ܝܘܚ ܝܐ ܡܪܝܐ ܐܠܗܐ ܬܫܒܘܚܬܐ ܠܫܡܘܟ، ܐܢܬ ܗܝܪܝ. ܐܝܐ ܚܕ ܨܠܘܬܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܐܝܓܗ ܕܝܘܚ ܓܘ ܥܕܬܐ ܕܝܠܢܐܝܬ، ܐܝܓܗ ܕܒܐܬܝܐ ܝܘܚ ܠܥܕܬܐ، ܝܘܡܐ ܕܨܠܘܬܐ ܕܨܠܚ ܨܠܘܬܐ، ܝܢ ܝܘܡܢ̈ܐ ܕܚܕܒܫܒܐ ܒܪܙܐ ܩܕܝܫܐ، ܕܐܟܝ ܗܘܚ ܐܚܢܢ ܡܩܪܘܒܐ ܨܠܘܝܬܢ ܩܡ ܡܪܝܐ ܦܪܘܩܢ ܝܫܘܥ ܡܫܝܚܐ. ܘܒܕܐܗܐ ܡܬܠܐ ܕܐܕܝܘܡ ܒܥܐ ܡܫܝܚܐ ܡܠܦ ܠܢ ܗܝ ܪܘܚܐ ܕܘܠܐ ܕܗܘܝ ܠܢ ܩܕ ܥܒܕܢ ܥܒܕܢܘܬܐ ܠܨܠܘܬܢ. ܒܡܘܕܝ ܪܘܚܐ، ܒܡܘܕܝ ܬܚܡܢܬܐ، ܒܡܘܕܝ ܢܝܫܐ ܐܬܚ ܩܕ ܨܠܚ ܨܠܘܬܐ ܙܐ، ܐܝܓܗ ܕܢܝܫܢ، ܪܘܚܢ، ܬܚܡܢܬܢ ܝܢܐ ܕܘܙ ܣܪܣܬ، ܗܝ ܥܕܢܐ ܐܢܝ ܝܗܒܝ ܥܒܕܢܘܬܐ ܥܒܕܐ ܠܨܠܘܬܢ ܩܕ ܗܘܝܐ ܐܝܟ ܕܡܪܝܐ ܐܠܗܐ ܬܫܒܘܚܬܐ ܐܠܗ ܡܠܘܦܐ ܝܠܗ ܩܬܢ. ܪܒܐ ܨܦܝܝ، ܡܬܠܐ ܝܠܗ ܡܬܠܐ ܕܦܪܝܫܐ ܘܡܟܣܐ، ܝܢ ܕܡܓܟܝ، Pharisee and tax collector. ܠܘܩܐ ܩܦܠܐܘܢ 18 ܡܢ ܓܪܓܐ ܕ9 ܒܬ ܩܪܢ ܩܬܘܟܘܢ، ܗܕܟܐ ܝܠܗ ܒܐܡܪܐ: ܘܐܡܝܪܗ ܝܫܘܥ ܐܗܐ ܡܬܠܐ. ܠܕܪܩܘܒܠ ܕܐܢܝ ܕܟܐ ܗܡܢܝ ܗܘܘ ܒܓܢܝܗܝ ܕܙܕܝܩ̈ܐ ܝܗܘܘ ܘܡܣܠܝ ܗܘܘ ܠܐܚܪ̈ܢܐ. ܚܙܝܡܘܢ، ܡܬܠܐ ܕܚܡܫܒܫܒܐ ܕܥܒܪ، ܐܡܝܪܗ ܝܫܘܥ ܠܕܐܗܐ ܡܬܠܐ ܩܐ ܬܠܡܝ̈ܕܐ ܩܕ ܗܡܫܐ ܗܘܝ ܗܘܘ ܨܠܘܝܐ ܘܠܐ ܣܩܕܝ. ܠܐܟܐ ܒܐܡܪܐ ܐܡܝܪܗ ܝܫܘܥ ܐܗܐ ܡܬܠܐ ܕܪܩܘܒܠ ܕܐܢܝ ܕܟܐ ܗܡܢܝ ܗܘܘ ܒܓܢܝܗܝ، ܝܢ ܟܐ ܚܫܒܝ ܒܓܢܝܗܝ، ܟܐ ܗܡܢܝ ܓܢܝܗܝ ܕܙܕܝܩ̈ܐ ܝܢܐ ܘܡܣܠܝ ܠܐܚܪ̈ܢܐ. ܗܠܐ ܠܐ ܐܙܠܚ ܠܕܗܘ ܝܘܡܐ، ܪܒܐ ܐܝܬܢ ܐܕܝܘܡ ܚܕܟܡܐ ܓܗ̈ܐ ܥܒܪܚ ܓܘ ܕܐܢܐ ܥܣܩܘܝܬ̈ܐ، ܚܫܒܚ ܐܚܢܢ ܪܒܐ ܙܕܝܩ̈ܐ ܝܘܚ ܘܫܪܚ ܡܣܠܘܝܐ ܠܐܚܪ̈ܢܐ. ܗܕܟܐ ܒܐܡܪܐ ܝܠܗ: ܬܪܝ ܐܢܫ̈ܐ ܣܝܩ ܠܗܘܢ ܠܗܝܟܠܐ ܠܨܠܘܝܐ. ܚܕ ܦܪܝܫܐ ܝܗܘܐ، ܝܥܢܝ Pharisee، ܘܗܘ ܐܚܪܢܐ ܡܟܣܐ، tax collector، ܕܡܓܟܝ. ܗܘ ܦܪܝܫܐ ܟܠܝܐ ܝܗܘܐ ܨܠܘܝܐ ܓܘ ܓܢܗ ܗܕܟܐ: ܝܐ ܐܠܗܐ، ܫܟܘܪܘܟ ܝܘܢ ܕܠܐ ܝܘܢ ܡܐܟ ܐܢܫ̈ܐ ܐܚܪ̈ܢܐ، ܚܛܘܦ̈ܐ ܘܥܘܠ̈ܐ ܘܙܢܝ̈ܐ، ܘܠܐ ܐܝܟ ܕܐܗܐ ܡܟܣܐ. ܟܐ ܨܝܡܢ ܬܪܝ ܓܗ̈ܐ ܒܫܒܬܐ، ܟܐ ܝܗܒܢ ܡܥܣܪ̈ܐ ܥܠ ܟܠ ܡܢܕܝ ܕܩܢܢ. ܐܝܢܐ ܡܟܣܐ، tax collector، ܟܠܝܐ ܝܗܘܐ ܡܢ ܪܚܩܐ، ܠܐ ܒܥܝ ܗܘܐ ܐܘܦ ܥܝܢܐ ܡܪܡ ܗܘܐ ܠܗܘܢ ܠܫܡܝܐ، ܐܠܐ ܡܚܝ ܗܘܐ ܥܠ ܨܕܪܗ ܘܐܡܪ ܗܘܐ: ܝܐ ܐܠܗܐ، ܪܚܡ ܥܠܝ ܚܛܝܐ. ܒܐܡܪܐ ܝܘܢ ܐܠܘܟܘܢ، ܐܗܐ ܡܟܣܐ ܨܠܐ ܠܗ ܠܒܝܬܗ ܒܘܫ ܙܕܝܩܐ ܩܡ ܐܠܗܐ ܡܢ ܗܘ ܦܪܝܫܐ. ܣܒܒ، ܚܙܝ، ܒܡܘܕܝ ܝܠܗ ܫܪܘܝܐ ܝܠܗ ܒܚܕ statement، ܒܚܬܡܐ ܝܠܗ ܙܐ ܒܚܕ statement. ܣܒܒ ܟܠ ܡܢ ܕܡܪܡ ܠܗ ܓܢܗ ܦܐܫ ܡܘܟܦܐ، ܟܠ ܡܢ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܗܕܝܐ ܐܡܪܚ، ܫܡܘ ܝܘܚ، ܐܝܢܐ ܐܢܫ̈ܐ ܠܐ ܡܟܦܝ ܓܢܗ. ܗܪ ܒܥܝܚ ܗܘܚ ܪܡܐ ܘܐܢܐ ܕܘܙ ܝܘܢ، ܐܘܐ ܚܠܛܐ ܝܠܗ، ܐܠܐ ܗܘܝܐ ܐܘܪܚܐ ܕܝܝ، ܐܝܬ ܐܘܐ ܐܢܫܐ ܗܕܟܐ ܝܠܗ، ܘܐܢ ܕܝܘܢ̈ܐ ܕܥܒܕܚ ܠܗܘܢ ܓܘ ܚܝ̈ܢ ܕܝܘܪܚ. ܬܡܘܢ ܚܙܚ ܠܗ ܐܗܐ ܡܬܠܐ ܐܚܘܢܘ̈ܬܝ ܚܬܘ̈ܬܝ، ܚܙܚ ܒܣ ܕܡܘܕܝ ܝܠܗ. ܩܕܡܝܬ ܒܚܙܝܐ ܝܘܬ ܒܣ ܕܬܪܝ ܦܪ̈ܨܘܦܐ ܦܪ̈ܝܫܐ. ܚܕ ܡܢܗ ܝܠܗ ܦܪܝܫܐ، ܘܐܢܝ ܦܪ̈ܝܫܐ ܝܗܘܐ ܚܕ ܕܣܬܐ، ܚܕ ܓܒܐ ܪܒܐ ܬܘܕܝܬܢܝܐ ܝܗܘܐ، ܘܪܒܐ ܟܐ ܚܡܝ ܗܘܘ ܠܗܘܢ ܫܪܥܬܐ، ܝܥܢܝ the laws، ܪܒܐ observe ܥܒܕܝ ܗܘܘ ܠܗܘܢ، ܪܒܐ ܢܛܪܝ ܗܘܘ ܠܗܘܢ ܫܪܥܬܐ، ܘܗܪ ܕܗܝ ܥܕܢܐ ܡܠܦܢܘܝܬ̈ܐ، ܣܦܝܢܘܝܬ̈ܐ، ܝܢ traditions ܕܚܘܪܕܩܢܐ ܕܝܗܝ. ܪܒܐ ܝܗܘܐ سخت ܚܡܝ ܗܘܘ ܠܗܘܢ، ܪܒܐ ܝܗܘܐ ܩܘܝܐ. ܚܪܬܐ ܒܚܙܝܐ ܝܘܚ ܠܚܕ ܡܟܣܐ، ܚܕ tax collector، ܕܝܗܘܐ ܦܝܫܐ ܚܙܝܐ ܐܝܟ ܕܐܢܝ ܦܪ̈ܝܫܐ ܘܕܣܬܐ ܕܝܗܝ، ܐܝܟ ܐܢܫ̈ܐ ܓܢܒ̈ܐ، ܟܠܘܓ̈ܐ، ܚܛܘܦ̈ܐ. ܩܡܘܕܝ؟ ܣܒܒ ܐܢܝ ܕܡܓܟܝ̈ܐ ܡܘ ܥܒܕܝ ܗܘܘ، tax collectors، ܝܥܠܕܝ ܗܘܘ ܐܢܫ̈ܐ. ܡܢ ܓܒܐ ܕܩܐ ܛܘܦܣܐ ܐܡܪ ܗܘܐ 200 ܫܩܠ ܗܘܐ 250، 50 ܡܬܝ ܗܘܐ ܩܐ ܓܢܗ. ܚܙܝܐ ܝܬܘܢ ܡܘܕ ܩܨܬܐ ܗܘܐ، ܝܢ ܗܪ ܠܐܟܐ ܚܕ ܓܗܐ ܗܡܙܘܡܐ ܒܘܬ IRS ܗܘܐ ܠܗ ܗܝ ܩܨܬ ܠܐ ܝܕܥܢ ܓܘ ܐܘܣܬܪܠܝܐ ܒܚܙܝܬܘܢ tax، ܐܢܝ ܕܘܟܢ̈ܐ ܕܡܟܣ̈ܐ tax، ܐܢܝ ܚܕܟܡܐ ܝܗܒܝ ܠܗܘܢ ܚܕܟܡܐ ܩܨܬ ܕܝܗܒܝ ܫܡܥܚ ܒܣ. ܐܢܝ ܙܐ ܗܕܟܐ ܝܗܘܐ ܥܒܕܐ. ܘܗܠܐ ܒܘܫ ܚܪܒܐ ܡܢ ܕܐܢܝ، ܐܢܝ ܝܗܘܐ representatives ܕܪ̈ܗܘܡܝܐ، ܝܥܢܝ ܝܗܘܐ ܐܝܙܓܕܐ، ܝܥܢܝ ܐܗܐ ܡܢܕܝ ܥܒܕܝ ܗܘܘ ܠܗ ܩܐ ܪ̈ܗܘܡܝܐ. ܩܐ ܛܘܦܣܐ ܚܕ ܡܢܕܝ ܐܢܐ ܚܙܐ ܠܝ ܓܘ، ܐܢܝ ܐܙܠܝ ܓܘ ܐܘܪܫܠܡ، ܫܡܥ ܠܝ ܩܕ ܝܕܥܝܬܘܢ ܐܚܢܢ ܝܘܡܐ ܕܫܒܬܐ ܡܢ ܣܥܬ 6 ܥܪܘܒܬܐ ܥܨܪܬܐ ܝܬܫܡܥ، ܐܘܪܫܠܡ ܝܬܫܡܥ. ܕܐܡܪܬ ܚܕ switch ܡܘܬܫܡܥܐ ܠܗ، ܟܠܗ ܕܘܟܢ̈ܐ، ܠܝܬ ܠܗ ܚܕ ܐܢܫ̈ܐ ܓܘ ܓܕܐ. ܗܠ ܣܥܬ 6 ܫܒܬܐ ܒܠܝܠܐ. ܒܚܙܬ ܐܡܝܪܘܢ ܩܕ ܐܝܬܢ ܚܕܟܡܐ ܒܢܝ̈ ܝܣܪܝܠ، ܝܗܘܕܝ̈ܐ ܡܘ ܥܒܕܝ، ܩܐ ܕܐܢܝ ܦܠܣܛܝܢܝ̈ܐ ܩܪܝ ܐܡܪܝ ܬܐ ܛܦܝ ܫܪܓܐ، ܬܐ ܥܒܕ ܦܠܢ ܡܢܕܝ، ܬܐ ܥܒܕ ܦܠܢ ܡܢܕܝ، ܣܒܒ ܐܢܐ ܠܐ ܡܨܢ ܛܦܢ ܫܪܓܐ. You know، ܡܢ ܬܡܐ ܝܗܘܐ ܦܠܫܐ، ܡܚܝܐ، ܒܩܛܠܐ ܘܕܠܐ، ܠܐܟܐ ܐܡܪܐ ܬܐ، ܘܚܪܬܐ ܦܪܥܝ ܠܗܘܢ ܙܐ. So ܗܕܟܐ ܝܗܘܐ ܐܢܝ ܕܡܓܟܝ̈ܐ، ܐܢܝ tax collectors ܝܗܘܐ representatives، ܝܗܘܐ ܐܝܙܓܕܐ ܕܪ̈ܗܘܡܝܐ ܕܫܩܠܝ ܗܘܘ ܚܪܓܐ ܕܪܝܫܐ ܘܝܗܒܝ ܗܘܘ، ܐܝܢܐ ܗܪ ܕܗܝ ܥܕܢܐ ܙܐ ܚܕܟܡܐ ܓܗ̈ܐ ܥܒܕܝ ܗܘܘ ܚܕܟܡܐ ܡܢܕܝܢ̈ܐ ܕܝܗܘܐ ܕܪܩܘܒܠ ܩܐ ܩܢܝܬܐ ܘܦܪܨܘܦܝܬܐ ܕܓܢܝܗܝ. ܒܚܙܝܐ ܝܘܚ ܒܘܬ ܬܪܝ، ܒܩܪܝܐ ܝܘܚ ܬܪܝ ܨܠܘܝܬ̈ܐ ܦܪ̈ܝܫܐ. ܚܕ ܨܠܘܬܐ ܝܗܘܐ ܕܫܘܒܗܪܐ، ܚܕ ܨܠܘܬܐ ܡܢ ܩܪܝܬܐ ܒܚܙܝܐ ܝܘܬ ܗܠܐ، ܐܦܢ ܕܠܐ ܗܡܙܡܬ ܠܐ ܩܪܬ ܢܘܗܪܐ، ܓܘ ܩܪܝܬܐ ܕܝܗ ܒܝܕܥܝܐ ܝܘܬ ܩܕ ܪܒܐ ܫܘܒܗܪܐ، ܪܒܐ ܡܚܙܘܝܐ ܝܗܘܐ ܓܢܗ. ܗܘ ܐܚܪܢܐ ܒܚܙܝܐ ܝܘܬ ܚܕ ܨܠܘܬܐ ܕܡܟܝܟܘܬܐ، humility، ܡܟܦܬܐ ܕܓܢܐ. ܘܚܪܬܐ ܒܚܙܝܐ ܝܘܚ ܬܪܝ ܦܠܛ̈ܐ، ܬܪܝ ܓܘܘܒ ܕܨܠܘܝܬ̈ܐ ܕܐܠܗܐ ܝܗܒܐ ܝܠܗ. ܚܕ ܝܠܗ، ܗܠܒܬ ܚܕ ܓܘܘܒ ܝܠܗ، ܐܝܢܐ ܒܝܕܥܝܐ ܝܘܬ ܚܕ ܐܚܪܬܐ، ܡܢ ܣܒܒ ܓܘܘܒ ܕܗܘ ܩܕܡܝܐ ܒܝܕܥܝܐ ܝܘܬ ܓܘܘܒ ܕܗܘ ܐܚܪܢܐ ܡܘܕܝ ܝܗܘܐ. ܓܘܘܒ ܒܐܬܝܐ ܝܠܗ ܕܗܘ ܡܟܣܐ، ܕܗܘ tax collector، ܕܐܡܪܐ ܝܠܗ ܚܫ ܠܗ ܐܗܐ، ܐܢܝ ܬܪܝ ܟܠܝܐ ܗܘܘ ܨܠܘܝܐ، ܐܘܐ ܨܠܘܝܐ ܩܐ ܓܢܗ، ܐܘܢ ܩܕܡ ܗܝܟܠܐ ܝܗܘܐ ܦܪܝܫܐ، ܟܠܝܐ ܒܐܩܠܐ ܙܐ ܡܒܝܘܢܐ ܨܕܪܗ ܠܩܕܡܐ، ܘܪܒܐ ܒܚܬܝܬܘܬܐ، ܚܬܪܓܡܘܬܐ، ܐܚܬܘܢ ܙܐ ܐܢܐ ܡܢܬܐ ܡܬܒܢ ܐܠܘܟ ܝܐ ܡܪܝܐ ܐܠܗܐ. ܗܘ ܐܚܪܢܐ ܟܠܝܐ ܗܘܐ ܪܚܩܐ، ܐܘܦ ܐܘܢ ܟܠܝܐ، ܐܝܢܐ ܡܘܟܦܐ ܪܫܗ، ܘܡܚܝܐ ܓܘ ܨܕܪܗ ܚܕܟܡܐ ܚܒܪ̈ܢܐ، ܥܒܘܕ ܪ̈ܚܡܐ ܐܠܝ ܚܛܝܐ ܝܐ ܐܠܗܐ ܐܡܪܐ ܝܗܘܐ. ܚܪܬܐ ܡܪܢ ܐܡܪܐ ܝܠܗ، ܦܝܫܠܗ ܡܘܟܫܛܐ، justified. ܚܙܝܡܘܢ ܪܒܐ ܓܗ̈ܐ ܒܩܪܚ، ܝܐܡܪܚ، ܒܪܢܫܐ ܐܚܟܝ ܦܝܫܐ ܝܠܗ ܡܘܟܫܛܐ ܒܗܝܡܢܘܬܐ. ܝܕܥܝܬܘܢ ܝܡܪܢ ܡܘܟܫܛܐ، ܝܥܢܝ made right. ܝܥܢܝ ܚܘܫ ܐܡܪܚ not guilty، ܚܘܫ ܐܡܪܚ، ܠܐ، ܕܠܐ ܓܢܗܐ. ܝܢ ܙܕܝܩܐ، ܝܥܢܝ ܥܒܝܕܐ ܕܘܙ ܡܢ ܚܠܛܐ، ܐܡܪܬ ܠܐ، ܝܠܐ، okay، ܦܪܩ ܠܘܟ ܐܗܐ ܚܠܛܘܟ ܒܫܝܦܢ، ܗܕܝܐ ܐܚܪܢܐ ܡܢܕܪܫ، you know, justified، ܥܒܝܕܐ ܡܘܟܫܛܐ. ܠܐܟܐ ܒܚܙܝܐ ܝܘܚ ܩܕ ܐܗܐ ܐܢܫܐ ܠܐ ܝܠܗ ܒܐܡܪܐ ܣܒܒ ܗܝܡܢܘܬܐ ܦܝܫܠܗ ܡܘܟܫܛܐ، ܒܐܡܪܐ ܗܘ ܡܢܕܝ ܕܥܒܝܕ ܠܗ، ܚܙܝܡܘܢ ܦܠܛ ܠܗ ܡܢ ܦܘܡܗ، ܨܠܘܬܐ ܨܘܠܐ ܠܗ، ܐܬܐ ܠܗ، ܟܠܐ ܠܗ، ܡܘܟܦ ܠܗ ܪܫܗ، ܡܚܐ ܠܗ ܓܘ ܨܕܪܗ، ܟܠ ܥܒܕܐ، ܘܨܘܠܐ ܠܗ ܨܠܘܬܐ، ܒܐܡܪܐ ܦܝܫܠܗ ܡܘܟܫܛܐ ܐܗܐ ܐܢܫܐ ܡܢ ܣܒܒ ܗܘ ܡܢܕܝ ܕܥܒܝܕ ܠܗ. ܚܪܬܐ ܒܚܙܝܐ ܝܘܚ ܓܘ ܡܬܝ ܩܦܠܐܘܢ 12 ܓܪܓܐ 37، ܡܪܢ ܒܐܡܪܐ ܦܝܫܝܬܘܢ ܡܘܟܫܛܐ، you are justified by every word that comes out of your mouth. ܝܥܢܝ ܟܠ ܗܡܙܡܢ ܦܠܛܐ ܡܢ ܦܘܡܘܟ. So ܠܐ ܝܠܗ ܐܚܟܝ ܒܗܝܡܢܘܬܐ ܕܟܐ ܦܝܫܚ ܡܘܟܫܛܐ، ܩܐ ܗܕܟ ܝܐܡܪܚ ܗܝܡܢܘܬܐ ܕܠܐ ܦܘܠܚܢܐ ܒܛܝܠܬܐ ܝܠܗ. ܗܝܡܢܘܬܐ ܟܐ ܦܝܫܐ ܡܘܟܫܛܬܐ ܙܐ، ܟܐ ܦܝܫܐ ܡܫܘܪܪܬܐ ܒܥܒܕܐ. So ܐܢ ܥܒܕܐ ܠܐ ܗܘܝ ܘܐܚܟܝ ܗܝܡܢܘܬܐ ܝܠܗ، well، ܓܪܓ ܒܩܪܚ ܒܘܩܪܐ، ܝܐ ܪܒ، is that a complete justification؟ ܣܒܒ ܐܝܟ ܕܐܡܝܪܐ ܝܘܢ ܐܘܦ ܣܛܢܐ ܗܡܢܝ ܒܐܠܗܐ، ܐܡܪܐ ܝܠܗ ܝܥܩܘܒ ܫܠܝܚܐ. ܐܢܬ ܟܐ ܗܡܢܬ ܒܐܠܗܐ؟ ܨܦܝܝ ܥܒܕܬ، ܐܝܢܐ ܐܘܦ ܫܐܕ̈ܐ ܟܐ ܗܡܢܝ ܒܐܠܗܐ ܘܟܐ ܪܓܕܝ. ܐܝܢܐ ܫܐܕ̈ܐ ܦܠܚܝ ܕܪܩܘܒܠ ܕܪܙܝܐ ܕܡܪܝܐ ܐܠܗܐ. So، ܐܗܐ ܐܚܘܢܝ، ܐܚܘܢܘ̈ܬܝ ܚܬܘ̈ܬܝ، ܦܠܝܛ ܠܗ ܡܘܟܫܛܐ. ܐܘܐ ܦܠܝܛ ܠܗ ܚܕܝܐ، ܦܨܝܚܐ، ܡܢ ܠܒܗ، ܡܢ ܢܝܬܗ ܩܘܡܐ، ܠܐ ܝܠܗ ܒܐܡܪܐ ܐܚܪܢܐ ܐܘܐ ܐܢܫܐ ܡܘ ܥܒܕ ܠܗ، ܐܝܢܐ ܦܠܝܛ ܠܗ ܚܕܝܐ ܘܦܨܝܚܐ ܐܝܟ ܕܗܝ، ܝܥܢܝ ܐܢ ܐܡܪܚ ܗܘܐ ܫܡܥܚ ܗܘܐ ܡܢܗ ܡܘ ܝܠܗ ܒܐܡܪܐ، ܚܕ ܡܢܕܝ ܪܒܐ ܛܒܐ ܝܠܗ ܒܐܡܪܐ، ܐܝܟ ܕܡܠܟܐ ܕܘܝܕ ܐܡܝܪܗ ܓܘ ܡܙܡܘܪܐ 32، ܩܦܠܐܘܢ 1 ܘ2، ܒܐܡܪܐ ܛܘܒܐ ܠܡܢ ܕܦܝܫܐ ܝܢܐ ܫܒܝܩܐ ܐܠܗ ܚܛܝܬ̈ܐ، ܘܦܝܫ ܠܗܘܢ ܟܘܣܝܐ ܐܠܗ ܟܠܗ، ܛܘܒܐ ܠܡܢ ܕܦܝܫ ܠܗܘܢ ܫܒܝܩܐ ܐܠܗ ܥܘܠ̈ܐ، ܘܦܝܫ ܠܗܘܢ ܟܘܣܝܐ ܐܠܗ ܚܛܝܬ̈ܐ، ܛܘܒܐ ܠܒܪܢܫܐ ܕܠܐ ܚܫܒܢ ܡܪܝܐ ܐܠܗ ܚܛܝܬܐ. ܐܗܐ ܛܘܒܐ ܫܩܠ ܠܗ ܘܦܝܫ ܠܗ ܡܘܟܫܛܐ. ܐܝܢܐ ܗܘ ܦܪܝܫܐ ܒܪܚܫܐ ܝܠܗ ܒܝܬܐ، ܗܪ ܠܐ ܝܗܘܐ ܐܬܝܐ ܒܘܫ ܨܦܝܝ ܐܚܘܢܘ̈ܬܝ ܚܬܘ̈ܬܝ. ܗܘ ܡܢܕܝ ܒܘܫ ܐܢܢܩܝܐ، ܗܘ ܡܢܕܝ ܒܘܫ ܪܒܐ ܕܡܨܚ ܚܙܚ ܡܢ ܦܘܡܐ ܕܡܪܢ ܕܝܘܚ ܒܝܠܦܐ، ܕܐܘܐ ܐܢܫܐ ܩܘܡܐ ܕܗܘܐ ܗܘܐ ܩܘܒܠܐ، ܝܠܗ ܓܘ ܡܬܝ ܩܦܠܐܘܢ 6 ܓܪܓܐ ܕ5. ܒܠܟܐ ܕܐܢܫܐ ܐܡܝܪܚ ܙܐ ܐܘܐ، ܙܐ ܡܘ ܝܠܗ ܒܐܡܪܐ، ܐܝ ܐܘܐ ܨܐܡ ܬܪܝ ܓܗ̈ܐ ܓܘ ܫܒܬܐ، ܐܝ ܐܘܐ ܐܪܘܢܐ ܝܗܒܬ، ܘܝܕܥܝܬܘܢ ܬܪܝ ܓܗ̈ܐ ܓܘ ܫܒܬܐ ܙܐ ܝܗܘܐ ܝܘܡܐ ܕܬܪܘܫܒܐ ܘܚܡܫܘܫܒܐ ܟܐ ܨܝܡܝ ܗܘܘ ܦܪ̈ܝܫܐ ܒܥܕܢܐ ܕܐܘܪܝܬܐ. ܡܬܝ ܩܦܠܐܘܢ ܕ6 ܓܪܓܐ ܕ5، ܗܕܟܐ ܝܠܗ ܒܐܡܪܐ: ܐܝܡܢ ܕܨܠܝܬ ܨܠܘܬܐ ܠܐ ܗܘܝܬ ܐܝܟ ܡܫܦܪ̈ܢܐ، ܐܝܢܐ ܐܢܝ ܕܟܐ ܡܚܒܝ ܟܠܝ ܠܨܠܘܝܐ ܒܟܢܘܫܝܬ̈ܐ ܘܒܩܘܢܓܝܬ̈ܐ ܠܥܠܘܠܐ، ܦܝܫܝ ܚܙܝܐ ܡܢ ܒܢܝ̈ܢܫܐ. ܝܥܢܝ ܒܘܫ ܙܘܕܐ ܒܪܢܫܐ ܚܙܐ ܠܗ ܠܕܐܗܐ ܦܪܝܫܐ. ܐܝܢܐ ܗܘ ܡܟܣܐ ܐܠܗܐ ܓܘܫܩ ܠܗ ܓܘ ܠܒܗ، ܡܪܢ ܡܢ ܦܘܡܗ ܬܫܒܘܚܬܐ ܠܫܡܗ ܦܠܝܛ ܠܗ ܗܡܙܡܢ، ܐܘܐ ܦܝܫ ܠܗ ܡܘܟܫܛܐ ܒܘܫ ܡܢ ܕܗܘ ܐܚܪܢܐ. ܣܘܟܠܐ ܕܐܗܐ ܡܬܠܐ، ܡܥܢܝܐ ܕܐܗܐ ܡܬܠܐ ܪܒܐ ܨܦܝܐ ܝܠܗ، ܝܥܢܝ ܐܢ ܚܙܚ ܡܥܢܝܐ ܕܝܗ ܡܘ ܝܠܗ ܒܐܡܪܐ، ܒܕܐܢܝ ܬܪܝ statements، ܐܢܝ ܬܪܝ ܓܪ̈ܓܐ ܕܫܘܪܝܐ ܐܚܪܝܬܐ ܕܩܪܝܐ ܠܝ ܩܬܘܟܘܢ، ܩܕܡܝܬܐ ܒܐܡܪܐ ܝܠܗ، ܐܡܝܪܗ ܝܫܘܥ ܐܗܐ ܡܬܠܐ ܕܪܩܘܒܠ ܕܐܢܝ ܕܟܐ ܗܡܢܝ ܗܘܘ ܒܓܢܝܗܝ ܕܙܕܝܩܐ ܝܗܘܐ ܘܡܣܠܝ ܗܘܐ ܠܐܚܪ̈ܢܐ. ܒܣ ܣܘܟܠܐ ܕܝܗ ܝܠܗ ܕܠܐ ܚܫܒܬ ܒܓܢܘܟ ܙܕܝܩܐ ܝܘܬ ܓܘ ܗܝܡܢܘܬܘܟ، ܓܘ ܚܝܘܟ، ܓܘ ܥܕܬܘܟ، ܓܘ ܐܘܡܬܘܟ، ܓܘ ܒܝܬܘܬܘܟ، ܠܐ ܚܫܒܬ ܐܢܬ. ܚܙܝܡܘܢ، ܪܒܐ ܓܗ̈ܐ ܓܘ ܒܝܬܘܬܐ، ܓܘܪܐ ܚܫܒ ܐܚܟܝ ܐܘܢ ܝܠܗ ܕܘܙ، ܝܢ ܒܟܬܐ ܚܫܒܐ ܐܢܐ ܝܘܢ ܕܘܙ. You can't do that. ܠܐ ܗܘܝܐ. ܐܚܟܝ ܐܚܘܢܘ̈ܬܝ ܚܬܘ̈ܬܝ، ܓܘ ܐܚܘܠ ܕܘܢܝܐ، ܓܘ مشاكل، problems ܕܘܢܝܐ، ܥܣܩܘܝܬ̈ܐ ܕܕܘܢܝܐ، ܗܝܟ ܥܕܢܐ ܠܐ ܚܙܬ ܓܢܗܐ ܐܚܟܝ ܡܢ ܚܕ ܓܒܐ. ܗܝܟ ܥܕܢܐ، ܐܝ ܐܡܪܚ ܠܗ، ܠܐ؟ It takes two to tango. ܝܥܢܝ ܓܪܓ ܬܪܝ ܓܢܬ̈ܐ ܪܩܕܝ ܬܢܓܘ، ܝܐܡܪܝ ܠܗ، ܠܐ ܝܠܗ؟ ܠܐ ܗܘܝܐ ܚܕ ܥܕܢܐ ܗܘ ܒܪܩܕ ܒܢܙܐ، ܐܘ ܕܘܠܗ ܚܕܟܡܐ ܦܠܝܛܐ ܡܢ ܗܘܢ، ܪܚܡ ܫܡܢ. ܬܪܝ ܓܢܬ̈ܐ ܝܠܗ. ܗܡܫܐ ܐܡܪܚ ܩܨܬ ܡܢ ܬܪܘܝ ܓܒܢ̈ܐ ܝܠܗ. ܓܘ ܬܫܥܝܬܐ ܕܕܘܢܝܐ، ܕܥܒܪ، ܩܐܡ ܘܒܕܥܬܝܕ، ܐܚܟܝ ܚܕ ܩܘܡܬܐ ܓܘ ܕܘܢܝܐ ܕܥܣܩܘܬܐ ܝܗܘܐ، ܕܝܗܘܐ ܓܢܗܐ ܡܢ ܚܕ ܕܘܟܬܐ، ܝܗܘܐ ܓܘ ܡܘܬܐ ܕܡܪܢ. ܡܫܝܚܐ ܡܝܬ ܠܗ ܡܢ ܣܒܒ ܓܢܗ̈ܐ ܕܝܢ. ܗܘ ܠܝܬ ܗܘܐ ܠܗ ܗܝܟ ܓܢܗܐ، ܚܣ ܠܝ. ܠܐ ܡܨܚ ܐܡܪܚ، ܗܐ، ܐܝܢܐ ܐܘܦ ܗܘ ܐܝܬ ܗܘܐ ܠܗ، ܚܣ ܠܝ، ܚܣ ܠܝ ܝܐ ܡܪܝ. ܐܡܪܚ، ܗܐ، ܐܝܬ ܗܘܐ ܠܗ ܓܢܗܐ، ܩܡܘܕܝ ܗܕܟܐ ܐܡܝܪܗ ܩܐ ܣܦܪ̈ܐ؟ ܩܡܘܕܝ ܗܕܟܐ ܟܠܐ ܠܗ ܕܪܩܘܒܠ ܦܪ̈ܝܫܐ؟ ܠܐ، ܣܒܒ ܗܘ ܒܝܕܥܝܐ ܝܗܘܐ، ܗܘ ܕܘܙ ܝܗܘܐ. ܩܕܚ ܠܐ ܡܨܝ ܠܗܘܢ ܓܘܘܒܝ ܠܗ ܙܐ. So ܓܘ ܬܫܥܝܬܐ ܕܕܘܢܝܐ، ܟܡܐ ܕܚܝܬܐ ܝܠܗ ܕܘܢܝܐ ܘܐܒܕܝܢܐܝܬ، ܚܕ ܩܘܡܬܐ ܝܠܗ ܐܚܟܝ ܓܢܗܐ ܗܘܝܬܐ ܝܠܗ ܡܢ ܚܕ ܓܒܐ، ܕܝܗܘܐ ܓܘ ܡܘܬܐ ܕܡܪܢ، ܓܢܗܐ ܡܢܢ ܝܗܘܐ. ܐܝܢܐ ܓܘ ܟܠ ܐܚܘܠܬ̈ܐ ܓܢܗܐ ܡܢ ܬܪܝ ܓܒܢ̈ܐ ܝܠܗ. So ܐܗܐ ܦܪܝܫܐ ܕܐܡܪܐ ܝܠܗ ܓܢܗ، ܒܚܫܒܐ ܝܗܘܐ ܓܢܗ ܐܢܐ ܙܕܝܩܐ ܝܘܢ ܘܐܢܐ ܠܝܬ ܠܝ ܚܛܝܬܐ، ܠܐ ܐܝܟ ܕܐܗܐ، ܘܠܚܛܝܬܘܟ ܕܘܠܗ، ܐܝܟ ܕܝܘܚ ܒܐܡܪܐ، ܝܠܗ ܕܠܐ ܡܟܝܟܘܬܐ، ܡܪܡܬܐ ܕܓܢܐ. ܘܚܪܬܐ ܚܙܝ ܡܘܕܝ ܝܠܗ ܒܐܡܪܐ ܩܐ ܚܘܬܡܐ، ܒܐܡܪܐ ܗܕܟܐ، ܟܠ ܕܡܪܡ ܠܗ ܓܢܗ ܦܐܫ ܡܘܟܦܐ. ܐܘܦ ܓܘ ܨܠܘܬܐ، ܗܐ. ܠܐ ܐܚܟܝ ܐܝܓܗ ܕܥܒܕܚ ܫܘܗܪܐ، ܐܝܓܗ ܕܚܫܒܚ ܒܓܢܢ ܒܘܫ ܙܘܕܐ ܡܢ ܐܚܪ̈ܢܐ، ܝܢ ܓܘ ܟܠ ܐܝܟܢܝܘܬܐ ܕܗܘܝܐ ܐܗܐ ܬܚܡܢܬܢ ܗܘܝܐ، ܠܐ. ܓܘ ܨܠܘܬܢ ܙܐ، ܝܥܢܝ ܚܙܝܡܘܢ ܟܡܐ ܗܘܚ ܗܫܝܪ ܓܘ ܨܠܘܬܐ ܙܐ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܠܐ ܦܝܫܚ ܚܙܝܐ ܟܣ ܡܪܝܐ ܐܠܗܐ ܕܐܚܢܢ ܥܒܕܐ ܝܘܚ ܨܠܘܬܐ، ܦܚܠܬܐ، ܥܒܕܐ ܝܘܚ ܫܘܗܪܐ ܘܪܡܘܬܐ. ܐܝܢܐ ܓܘ ܕܐܗܐ ܒܚܙܝܐ ܝܘܚ ܓܘ ܕܐܗܐ ܡܬܠܐ ܚܕ ܢܘܩܙܐ ܐܢܢܩܝܐ، ܚܕ ܢܘܩܙܐ ܕܪܒܐ ܪܒܐ ܪܒܐ ܕܓܪܓ ܬܚܡܢܚ ܒܣܗ ܘܗܘܐ ܠܬܚܡܢܬܢ ܥܕܢܐ ܕܨܠܘܬܐ. ܚܙܝ، ܐܝܓܗ ܕܥܒܪܐ ܝܘܚ ܓܘ ܟܘܚܬܘܟ ܩܕ ܨܠܬ ܨܠܘܬܐ، ܐܗܐ ܓܪܓ ܡܢ ܗܕܝܐ ܠܒܬܪ ܗܘܝܐ ܒܬܚܡܢܬܢ. ܝܐ ܡܪܝܐ، ܝܥܢܝ ܓܘ ܚܫܬܘܟ ܩܕ ܨܠܬ ܨܠܘܬܐ، ܡܪܝܐ ܐܠܗܐ، ܐܚܟܝ ܐܢ ܕܐܝܬ ܫܘܗܪܐ ܒܠܒܝ ܦܠܛ ܠܗ، ܩܕ ܠܐ ܦܝܫܢ ܚܙܝܐ ܐܝܟ ܦܪܝܫܐ. ܐܝܓܗ ܕܥܒܪܚ ܓܘ ܒܝܬܐ ܕܡܪܝܐ ܐܠܗܐ، ܡܢ ܩܕܡ ܕܥܒܪܚ ܐܢ ܬܪܥܢܐ ܕܓܘ foyer، ܝܥܢܝ ܓܘ ܕܗܝ ܪܗܪܘ ܐܡܪܚ، ܓܘ ܕܗܝ corridor ܐܡܪܚ، ܗܠܐ ܡܢ ܒܕܪ، ܗܠܐ ܠܐ ܥܒܝܪܐ، ܐܡܪܚ ܝܐ ܡܪܝ، ܐܚܟܝ ܫܘܗܪܐ ܠܐ ܗܘܐ ܒܠܒܝ، ܩܕ ܠܐ ܦܝܫܢ ܚܙܝܐ ܐܝܟ ܕܗܘ ܦܪܝܫܐ، ܐܬܝܢ ܩܕ ܨܠܢ ܨܠܘܬܐ، ܡܩܪܒܢ ܬܝܒܘܬܐ، ܡܩܪܒܢ ܣܓܕܬܐ ܘܡܩܪܒܢ ܩܘܪܒܢܝ. ܐܗܐ ܓܪܓ ܗܘܝܐ ܨܠܘܬܐ ܕܩܬܢ. ܐܝܢܐ ܬܝܡܘܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܚܕܟܡܐ ܬܚܡܢܝܬ̈ܐ ܐܚܪ̈ܢܐ ܚܙܚ ܡܘܕܝ ܝܠܗ ܐܚܘܢܘ̈ܬܝ ܒܘܬ ܕܐܗܐ ܡܬܠܐ. ܡܪܢ ܡܘܕܝ ܐܢܕܪ ܝܗܒܢ ܝܠܗ؟ ܠܐ ܐܚܟܝ ܐܢܕܪ ܕܫܘܗܪܐ ܐܡܪܚ، ܐܝܢܐ ܚܕ ܙܗܝܪܘܬܐ، ܚܕ ܡܪܥܫܬܐ ܒܘܬ، ܝܐܡܪܝ ܠܗ ܒܠܫܢܐ ܕEnglish self-righteousness، ܚܫܒܬ ܒܓܢܘܟ ܐܢܬ ܝܘܬ ܕܘܙ، ܐܢܬ ܝܘܬ ܙܕܝܩܐ. ܚܙܝܡܘܢ، ܚܕ ܡܢܕܝ ܨܦܝܝ، ܗܘ ܦܪܝܫܐ ܪܒܐ ܣܘܕܢܬܐ ܫܘܪܝܐ ܠܗ ܨܠܘܬܐ ܕܝܗ، ܗܐ. ܕܐܡܝܪܗ ܩܕܡܝܬܐ ܡܪܝܐ ܐܠܗܐ، ܩܪܢܐ، ܐܡܪ ܠܗ، ܗܘ ܦܪܝܫܐ ܟܠܝܐ ܗܘܐ ܨܠܘܝܐ، ܐܡܝܪܗ ܝܐ ܐܠܗܐ، ܫܟܘܪܐ ܝܘܢ، ܪܒܐ ܒܣܡܬܐ، ܒܣܡܐ ܓܢܘܟ. ܫܟܘܪܐ ܝܘܢ ܐܠܘܟ. ܝܥܢܝ ܫܟܪܬܐ، ܝܥܢܝ thank you. ܩܘܒܠ ܛܝܒܘܬܐ ܐܠܘܟ ܝܗܒܐ ܝܘܢ. ܐܝܢܐ ܚܪܬܐ ܡܘܕܝ ܝܠܗ ܒܕܪܐ ܐܡܪܐ؟ ܕܠܐ ܝܘܢ ܐܢܐ. ܡܢ ܓܒܐ ܕܐܡܪ ܗܘܐ ܫܟܘܪܐ ܝܘܢ ܕܠܝܬ ܥܒܝܕܝ ܐܚܪܢܐ، ܗܠܐ ܚܘܫ ܐܡܪܚ ܠܗ. ܝܢ ܫܟܘܪܐ ܝܘܢ ܕܠܝܬ ܡܘܒܕܐ ܒܝܝ، ܝܢ ܝܗܒܝ ܝܘܬ ܚܝܠܐ ܐܢܬ ܩܕ ܠܐ ܗܘܢ ܐܚܪܢܐ. ܠܐ ܝܠܗ ܒܐܡܪܐ، ܠܐ ܝܠܗ ܚܕ ܡܢܕܝ ܚܠܛܐ ܒܐܡܪܐ ܐܚܪܢܐ ܙܢܝܐ، ܣܒܒ ܐܝܬ ܗܘܐ. ܡܒܝܘܢܐ ܗܘܐ ܠܐ ܝܗܘܐ ܥܒܕܗ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܠܐ ܝܘܢ ܐܢܐ، I am not. ܠܐ، ܐܢܬ ܢܛܝܪܐ ܝܘܬ. ܐܢܬ ܚܘܡܝܐ ܝܘܬ. ܐܢܬ ܡܢ ܣܒܒ ܙܕܝܩܘܬܐ ܕܝܘܟ، ܡܢ ܣܒܒ ܩܕܝܫܘܬܐ ܕܝܘܟ، ܐܢܐ ܐܕܝܘܡ ܝܘܡܢ ܠܝܬ ܫܒܝܩܝ ܕܗܘܢ ܐܝܟ ܐܢܫ̈ܐ ܐܚܪ̈ܢܐ، ܢܛܝܪܐ ܝܘܬ ܡܢ ܐܚܪ̈ܢܐ. ܚܙܝܡܘܢ ܓܪܓ ܗܘܐ ܗܘܐ ܕܟܝܪܐ ܠܓܪܓܐ ܕܐܫܥܝܐ ܢܒܝܐ ܕܐܡܪܐ ܝܠܗ ܩܦܠܐܘܢ ܕ64، ܓܪܓܐ ܕ6 ܐܡܪܐ ܝܠܗ: ܗܘܐ ܠܢ ܐܝܟ ܛܡܐ ܟܠܢ. ܐܚܢܢ ܟܠܢ ܐܝܟ ܛܡܐ. ܐܢ ܗܘܐ ܗܘܐ ܕܟܝܪܐ، ܠܐ ܐܡܪ ܗܘܐ ܐܢܐ ܗܘܐ ܠܝ، ܠܐ ܗܘܐ ܠܝ ܗܕܟ ܕܐܢܝ ܐܚܪ̈ܢܐ. ܠܐ، ܒܐܡܪ ܗܘܐ ܐܢܬ ܝܐ ܡܪܝܐ ܐܠܗܐ. ܗܘܐ ܠܢ ܐܝܟ ܛܡܐ ܟܠܢ، ܐܝܟ ܓܘܠܐ ܕܟܒܣܐ، ܝܥܢܝ ܟܢܓܪܐ ܚܘܫ ܐܡܪܚ. ܟܠܗ ܙܕܝܩܘܬܢ، ܝܥܢܝ ܟܠܗ righteousness ܕܝܢ، ܘܟܡܟ ܠܢ ܐܝܟ ܛܪܦܐ ܟܠܢ، ܘܥܘܠܢ ܐܝܟ ܦܘܚܐ ܟܐ ܫܩܠ ܠܢ. ܐܢ ܐܗܐ ܗܘܐ ܕܟܝܪܐ ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܦܪܝܫܐ، ܠܐ ܗܘܐ ܐܡܝܪܐ ܗܘ ܡܢܕܝ. ܐܢ ܐܕܝܘܡ ܐܚܢܢ ܗܕܝܐ، ܡܢ ܗܕܝܐ ܠܒܬܪ ܐܝܓܗ ܕܝܘܚ ܨܠܘܝܐ ܨܠܘܬܐ، ܩܕ ܠܐ ܚܫܒܚ ܓܢܢ ܒܘܫ ܙܕܝܩܐ ܡܢ ܐܚܪ̈ܢܐ، ܠܐ ܚܫܒܚ ܓܢܢ ܒܘܫ ܨܦܝܝ ܡܢ ܐܚܪ̈ܢܐ، ܣܒܒ ܝܕܥܚ ܟܠܢ ܚܛܝ̈ܐ ܝܘܚ، ܟܠܢ ܚܛܐ ܠܢ، ܟܠܢ ܢܦܠ ܠܢ ܡܢ ܫܦܩܬ، ܟܠܢ ܙܒܘܢ̈ܐ ܝܘܚ، ܟܠܢ ܐܝܬܠܢ ܒܣܪܐ، ܐܝܬܠܢ ܦܓܪܐ ܕܚܛܝܬܐ، ܟܠܢ ܠܒܝܫܐ ܝܘܚ ܐܗܐ ܡܫܟܢܐ. ܐܝܓܗ ܕܐܗܐ ܬܟܪܚ، ܘܬܟܪܚ ܓܪܓܐ ܕܡܪܢ ܕܝܠܗ ܡܠܘܦܢ، ܗܕܝܐ ܠܘܩܐ ܠܐ ܝܗܘܐ ܦܝܫܐ ܟܬܝܒܐ ܐܝܓܗ ܕܡܪܢ ܐܡܪܐ ܗܘܐ ܐܗܐ ܡܬܠܐ، ܐܝܢܐ ܐܚܢܢ ܐܝܬܠܢ ܗܡܙܡܢ̈ܐ ܕܡܪܢ ܟܬܝܒܐ ܩܬܢ. ܐܢ ܐܙܠܚ ܩܦܠܐܘܢ ܕ17 ܕܠܘܩܐ، ܓܪܓܐ ܕ10 ܕܩܪܐ ܠܢ، ܗܕܟܐ ܐܘܦ ܐܚܬܘܢ، ܐܝܡܢ ܥܒܕܝ ܠܘܟܘܢ ܟܠܗ ܐܢܐ ܡܢܕܝܢ̈ܐ ܕܝܢܐ ܦܝܫܐ ܦܩܝܕܐ ܐܠܘܟܘܢ، ܐܝܓܗ ܕܥܒܝܕܐ ܠܘܟܘܢ، ܡܘܪܘܢ ܪ̈ܓܘܬܐ ܒܛܝܠ̈ܐ ܝܘܚ ܥܒܕ ܠܢ، ܐܚܟܝ ܡܢܕܝ ܕܘܠܐ ܝܠܗ ܐܠܢ، ܠܐ ܟܠܚ ܐܡܪܚ ܐܢܐ ܠܐ ܝܘܢ ܥܒܝܕܐ ܗܕܟܐ، ܐܢܐ ܠܐ ܝܘܢ ܥܒܝܕܐ ܗܕܟܐ. ܒܣ ܘܓܒܘܬܘܟ ܟܣ ܡܪܝܐ، ܕܝܢܘܟ ܟܣ ܡܪܝܐ ܐܠܗܐ ܝܠܗ ܩܕ ܐܢܬ ܠܐ ܦܠܚܬ ܗܕܟܐ. ܐܡܪܐ ܝܠܗ ܫܡܥܘܢ ܟܐܦܐ، ܐܝܓܗ ܕܝܘܚ ܥܒܕܐ ܚܕ ܡܢܕܝ ܕܘܠܐ ܝܠܗ ܕܥܒܕܚ، ܠܐ ܣܦܠܚ ܚܕ ܦܘܪܥܢܐ ܒܘܫ ܙܘܕܐ. ܠܐ، ܐܝܟ ܚܕ ܚܬܝ ܐܡܪܐ ܝܗܘܐ، ܐܢܐ ܠܐ ܫܩܠܢ ܫܘܗܪܐ ܐܝܓܗ ܕܥܒܕܢ ܚܕ ܡܢܕܝ ܨܦܝܝ ܩܐ ܒܝܬܘܬܝ، ܩܐ ܒܪܙܘܓܝ، ܠܐ، ܣܒܒ ܓܪܓ ܥܒܕܢ ܐܗܐ ܡܢܕܝ. ܚܕܟܡܐ ܓܗ̈ܐ ܒܚܙܬ ܒܢܘܢ̈ܐ ܦܠܚܝ ܝܢ ܡܘ ܒܬ ܥܒܕܝ ܗܝܪܝ ܩܐ ܐܒܗ̈ܐ، ܚܫܒܝ ܩܕ ܐܢܝ ܚܕ ܡܢܕܝ ܙܘܕܐ ܝܢܐ ܥܒܕܐ. ܠܐ، you have to. ܘܠܝܬܘܟ ܝܠܗ ܩܐ ܐܒܗ̈ܐ. ܐܒܗ̈ܐ، ܪܒܐ ܓܗ̈ܐ ܐܒܗ̈ܐ ܥܒܕܝ ܩܐ ܒܢܘܢ̈ܐ، ܗܐ، ܐܢܐ ܝܘܢ ܡܩܪܝܘܟ، ܐܢܐ ܝܘܢ ܡܘܟܠܘܟ، ܐܢܐ ܝܘܢ ܡܫܬܝܘܟ. ܘܠܝܬܘܟ ܝܠܗ. ܩܡܘ ܡܘܝ ܠܘܟ ܝܠ̈ܐ ܘܒܢܬ̈ܐ؟ ܩܡܘ ܡܘܝ ܠܘܟ ܒܢܘܢ̈ܐ؟ ܩܡܘ ܓܒܝܪܘܟ؟ ܗܐ، ܐܝܐ ܒܚܙܝܐ ܝܘܬ ܐܢܐ ܝܕܥܬ ܟܡܐ ܝܘܢ ܥܒܝܕܐ ܩܬܘ، ܐܝܐ ܘܠܝܬܘܟ ܝܠܗ. ܐܢܐ ܝܕܥܬ ܟܡܐ ܝܘܢ ܥܒܝܕܐ ܩܐ ܥܕܬܐ، ܘܠܝܬܘܟ ܝܠܗ. ܩܐ ܡܫܝܚܐ ܝܘܬ ܥܒܕܐ. ܠܐ ܡܬܬ ܠܘܡܐ ܠܥܕܬܐ. ܣܒܒ ܪ̈ܓܘܬܐ ܒܛܝܠ̈ܐ ܝܘܚ ܗܘܐ، ܚܛܝ̈ܐ، ܢܦܝܠ̈ܐ، ܚܪܝܒܐ، ܡܝܬܐ، ܡܪܝܐ ܡܫܝܚܐ ܐܬܐ ܠܗ ܩܡ ܡܚܐ ܠܢ. ܐܗܐ ܠܐ ܕܟܪܐ ܗܘ ܡܢܕܝ. ܟܠܐ ܠܗ ܒܫܘܗܪܐ ܡܩܪܘܒܐ ܨܠܘܬܐ ܕܝܗ. ܦܘܠܘܣ ܫܠܝܚܐ ܙܐ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܐܕܝܘܡ ܩܬܢ، ܓܘ ܐܦܣܝ̈ܐ ܩܦܠܐܘܢ 2، ܓܪܓܐ 8 ܗܠ 10. ܒܐܡܪܐ ܣܒܒ ܫܦܩܬ ܦܝܫ ܠܘܟܘܢ ܦܪܝܩܐ ܒܝܕ ܗܝܡܢܘܬܐ. ܐܗܐ ܠܐ ܝܠܗ ܡܢܘܟܘܢ ܐܠܐ ܡܘܗܒܬܐ ܝܠܗ ܕܐܠܗܐ. ܝܥܢܝ ܦܘܪܩܢܐ، salvation، ܐܬܐ ܠܗ ܡܢ ܫܦܩܬ ܕܐܠܗܐ ܐܬܐ ܠܗ. ܘܕܐܟܝ ܝܠܗ ܗܘ ܡܢܕܝ ܩܕܡܝܐ ܐܢܢܩܝܐ ܕܒܥܝܚ ܠܢ ܝܢ ܓܪܓ ܗܘܐ ܠܢ ܩܕ ܩܛܦܚ ܫܦܩܬ ܝܢ ܗܘܚ ܝܪܘܬܐ ܕܫܦܩܬ ܠܝܘܡܐ ܕܦܘܪܩܢܐ ܝܠܗ ܗܝܡܢܘܬܐ. ܓܪܓ ܗܡܢܬ ܕܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܘܟ. ܘܚܪܬܐ ܦܘܠܚܢܐ ܙܐ. You can't take one and leave the other. ܗܝܡܢܘܬܐ ܐܘܦ ܦܘܠܚܢܐ. ܠܐ، ܝܠܗ ܡܘܗܒܬܐ ܡܢ ܐܠܗܐ، ܠܐ ܝܠܗ ܒܝܕ ܦܘܠܚܢܐ ܕܠܐ ܥܒܕ ܫܘܗܪܐ ܐܘܦ ܚܕ. ܝܥܢܝ ܡܘ ܐܕܝܐ ܒܐܡܪܝܬܘܢ، ܐܗܐ، ܚܙܚ ܬܡܐ ܐܡܪܘܟ ܒܦܘܠܚܢܐ، ܐܕܝܐ ܦܘܠܘܣ ܫܠܝܚܐ ܐܡܪ ܠܗ ܦܘܠܚܢܐ. ܚܙܝܡܘܢ، ܦܘܪܩܢܐ ܐܬܐ ܠܗ، ܠܐ ܝܗܘܐ ܗܝܟ ܚܕ ܥܒܕ ܠܗ ܦܘܠܚܢܐ ܩܕ ܐܠܗܐ ܐܡܪ ܝܕܥܬ ܡܘ، ܪܒܐ ܨܦܝܝ ܐܢܫ̈ܐ ܝܢܐ، ܪܒܐ ܕܒܚ̈ܐ ܣܘܕܢ̈ܐ ܕܘܢܐ ܡܩܪܘܒܐ، ܫܕܪܢ ܦܘܪܩܢܐ. ܠܐ، ܦܘܪܩܢܐ ܐܬܐ ܠܗ، ܡܫܝܚܐ ܐܬܐ ܠܗ، ܒܪܘܢܐ ܕܐܠܗܐ ܐܬܐ ܠܗ، ܡܢ ܣܒܒ ܫܦܩܬ ܕܐܠܗܐ ܐܬܐ ܠܗ. ܠܐ ܣܒܒ ܡܢܕܝ ܕܥܒܕ ܠܗܘܢ. ܐܝܢܐ ܩܕ ܦܝܫܚ ܡܘܟܫܛܐ، ܩܕ ܗܘܚ ܝܪܘܬܐ ܕܐܗܐ ܦܘܠܚܢܐ، ܐܝܬܠܢ ܗܝܡܢܘܬܐ، ܐܝܬܠܢ ܦܘܠܚܢܐ ܕܝܢܐ ܒܪܒܪ ܥܡ ܚܕܕܐ. ܣܒܒ ܦܘܠܚܢܐ ܕܐܝܕܬܗ ܝܘܚ ܐܚܢܢ، ܦܝܫܐ ܒܪܝܐ ܒܝܫܘܥ ܡܫܝܚܐ ܠܥܒܕܐ ܛܒ̈ܐ، ܐܢܝ ܕܐܠܗܐ ܩܕܡܝܬܐ ܗܘܕܪܐ ܠܗ ܕܥܒܕܚ ܠܗܘܢ. ܦܘܠܚܢܐ ܕܐܠܗܐ ܗܘܕܪܐ ܠܗ ܥܒܕܚ ܠܗܘܢ. ܘܠܝܬܢ ܝܠܗ ܩܕ ܥܒܕܚ ܠܗܘܢ ܐܢܐ ܡܢܕܝܢ̈ܐ. ܘܠܝܬܢ ܝܠܗ ܗܡܢ. ܗܡܢ ܐܢܐ ܪܒܐ ܗܝܡܢܘܬܐ ܐܝܬܠܝ، ܪܒܐ ܨܦܝܝ. ܓܪܓ ܗܘܝ ܠܘܟ ܗܝܡܢܘܬܐ. ܐܢܐ ܪܒܐ ܦܘܠܚܢ̈ܐ ܥܪ̈ܒܢܐ ܥܒܕܢ، ܓܪܓ ܥܒܕܬ ܠܗ ܗܘ ܫܘܠܐ ܣܒܒ ܗܢ ܗܝܡܢܘܬܘܟ. ܠܐ ܡܨܬ ܐܡܪܬ ܐܢܐ ܗܡܢܢ ܒܡܫܝܚܐ، ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܢܐ ܝܘܢ ܗܕܡܐ ܓܘ ܥܕܬܐ ܕܡܫܝܚܐ، ܠܐ ܝܘܢ ܒܐܡܪܐ ܓܘ ܚܕ ܥܕܬܐ، ܓܘ ܥܕܬܐ ܕܡܫܝܚܐ، ܐܝܢܐ ܠܐ ܗܝܪܢ، ܠܐ ܐܬܢ ܩܪܒܢ ܩܘܪܒܢܐ، ܠܐ ܐܬܢ ܡܩܪܒܢ ܣܓܕܬܐ ܥܡ ܐܚܘܢܘ̈ܬܝ ܚܬܘ̈ܬܝ ܡܫܝܚܝ̈ܐ، ܠܐ ܗܘܝܐ ܗܕܟܐ. ܐܝܐ ܙܐ ܡܦܝ ܐܝܟ ܕܐܡܪܝ، ܐܝܬ ܒܨܘܪܬܐ. ܘܐܢ ܥܒܕܬ ܠܗ ܙܐ، ܠܐ ܝܠܗ ܡܢ ܣܒܒ ܐܚܢܢ ܨܦܝܝ ܝܘܚ ܘܐܚܢܢ ܕܝܢܢ̈ܐ ܥܒܕܚ ܩܐ ܡܪܝܐ ܐܠܗܐ، ܠܐ، ܡܢ ܘܠܝܬܢ. ܚܙܝܡܘܢ ܝܐܡܪܚ ܝܐܐ ܘܙܕܩ، ܘܙܕܩ ܝܥܢܝ ܠܚܝܡܬܐ ܝܠܗ. ܗܐ، ܚܫܝܚܬܐ ܝܠܗ، ܠܚܝܡܬܐ ܝܠܗ ܐܗܐ ܡܢܕܝ ܥܒܕܚ ܩܐ ܡܪܝܐ ܐܠܗܐ. ܡܢܕܪܫ ܓܘ ܛܝܛܘܣ ܩܦܠܐܘܢ 3 ܓܪܓܐ 3 ܘ5 ܒܐܡܪܐ ܣܒܒ ܐܘܦ ܐܚܢܢ ܩܕܡܝܬܐ ܣܟܠ̈ܐ ܝܘܚ ܗܘܐ، ܠܐ ܡܨܝܬܢ̈ܐ، ܦܝܫܐ ܡܘܚܠܛܠܐ، ܒܦܠܚܐ ܐܝܟ ܩܘܠܐ ܠܫܗܘܬܝܬ̈ܐ ܘܠܒܘܣܡܐ ܦܪ̈ܝܫܐ، ܒܚܝܐ ܓܘ ܒܝܫܬܐ ܘܒܚܝܠܢܘܬܐ، ܦܝܫܐ ܣܢܝܐ ܘܒܣܢܝܐ ܚܕ ܠܗܘ ܐܚܪܢܐ. ܐܝܢܐ ܐܝܡܢ ܕܡܟܝܟܘܬܐ ܘܚܘܒܐ ܕܐܠܗܐ ܦܪܘܩܢ ܦܝܫܠܗܘܢ ܓܠܝܐ ܠܒܢܝ̈ܢܫܐ، ܦܘܪܩ ܠܗ ܐܠܢ، ܠܐ ܒܦܘܠܚܢܐ ܕܙܕܝܩܘܬܐ ܕܥܒܝܕ ܠܢ، ܚܙܝܡܘܢ، ܦܘܪܩ ܠܗ ܐܠܢ، ܝܥܢܝ ܐܗܐ ܦܘܪܩܢܐ ܐܬܐ ܠܗ ܠܐ ܝܗܘܐ ܡܣܒܒ ܦܘܠܚܢܐ ܕܙܕܝܩܘܬܐ، ܐܠܐ ܒܪ̈ܚܡܐ ܕܝܗ ܩܡ ܦܪܩ ܠܢ ܒܝܕ ܣܚܝܬܐ ܕܡܝܐ ܡܥܡܘܕܝܬܐ، ܗܘܝܬܐ ܚܕܬܐ ܘܒܚܕܬܐ ܒܝܕ ܪܘܚܐ ܕܩܘܕܫܐ. ܒܗܘܝܬܐ ܚܕܬܐ ܘܒܚܕܬܐ ܒܝܕ ܪܘܚܐ ܕܩܘܕܫܐ ܒܐܡܪܐ ܝܠܗ ܩܬܢ. ܒܣ ܐܢ ܐܗܐ ܐܢܫܐ، ܐܢܐ ܡܢܕܝܢ̈ܐ ܬܚܪ ܗܘܐ ܠܗܘܢ، ܐܢ ܐܗܐ ܦܪܝܫܐ ܬܚܪ ܗܘܐ ܠܗܘܢ ܩܕ ܟܣ ܡܪܝܐ ܐܠܗܐ ܦܘܠܚܢܢ ܙܐ ܕܝܘܚ ܒܥܒܕܐ ܡܢ ܣܒܒ ܟܦܠܘܬܢ ܚܛܝܬܢ، ܡܢ ܣܒܒ ܥܒܕܚ ܠܗܘܢ ܒܫܘܗܪܐ، ܠܐ ܒܙܕܝܩܘܬܐ، ܐܢ ܥܒܕܚ ܠܗܘܢ ܒܫܘܗܪܐ، ܒܐܡܪܐ ܐܝܟ ܟܢܓܪ̈ܐ ܝܢܐ ܩܬܢ. ܠܐ ܡܨܬ ܟܠܬ ܥܒܕܬ ܫܘܗܪܐ. ܗܝ ܥܕܢܐ ܒܬ ܚܙܚ ܕܐܗܐ ܐܢܫܐ ܠܐ ܡܣܠܝ ܗܘܐ ܓܢܗ ܡܟܫܛ ܗܘܐ ܘܡܪܡ ܗܘܐ. ܘܒܐܡܪܐ ܟܠܝ ܠܗ، ܟܠܝ ܠܗ ܩܡ ܗܝܟܠܐ ܒܚܕ ܛܘܦܣܐ ܕܫܘܗܪܐ. ܐܝܢܐ ܐܝܟ ܕܐܡܝܪܝ، ܚܕ ܡܢܕܝ ܐܚܘܢܘ̈ܬܝ ܚܬܘ̈ܬܝ ܕܥܒܝܕ ܠܗ ܒܫܘܪܝܐ، ܕܩܕܡܝܬܐ ܡܘܩܪܒ ܠܗ ܡܘܕܝܬܐ ܠܐܠܗܐ، ܬܫܒܘܚܬܐ ܡܘܩܪܒܐ ܠܗ ܠܡܪܝܐ ܐܠܗܐ ܩܘܒܠܛܝܒܘܬܐ. ܐܝܢܐ ܚܪܬܐ ܕܪܐ ܐܡܝܪܗ ܐܢܐ ܝܘܢ. ܐܝܟ ܪܒܐ ܓܗ̈ܐ ܝܐܡܪܢ، ܒܗܘܚ ܒܕܪܫܐ ܚܕ ܡܢܕܝ ܐܡܪܚ ܗܐ، ܐܝܢܐ ܠܐ ܝܠܗ ܕܘܙ. ܠܐ، ܩܡܘ ܠܐ ܝܠܗ ܕܘܙ؟ ܐܢܐ ܗܕܟܐ ܘܗܕܟܐ. ܒܐܡܪܬ ܗܐ، ܐܝܢܐ ܐܝܟ ܡܫܝܚܝ̈ܐ ܡܪܢ ܗܕܟܐ ܐܡܝܪܗ. ܚܙܝܡܘܢ ܐܗܐ ܒܥܝܢ ܪܒܐ ܨܦܝܝ ܡܫܝܚܝ̈ܐ ܡܗܘܡܢ̈ܐ، ܪܒܐ ܨܦܝܝ ܒܥܝܢ ܝܕܥܚ ܠܗ ܘܝܕܥܝܬܘܢ ܟܠܘܟܘܢ. ܣܒܒ ܪܒܐ ܝܚܙܢ ܐܝܓܗ ܕܗܡܙܡܚ ܡܢ، ܐܝܓܗ ܕܝܘܚ ܒܐܡܪܐ ܡܪܢ ܐܡܝܪܗ ܗܕܟܐ، ܠܝܬܢ ܗܐ ܐܝܢܐ. ܐܝܐ ܪܒܐ ܨܦܝܝ ܝܕܥܝܡܘܢ ܟܠܢ ܐܚܘܢܘ̈ܬܝ ܚܬܘ̈ܬܝ. ܣܒܒ ܚܛܝܬܐ ܝܠܗ ܕܐܡܪܬ ܠܗ ܐܗܐ. ܗܐ، ܐܝܢܐ ܗܕܟܐ ܝܠܗ. No. ܐܝܓܗ ܕܝܘܚ ܒܐܡܪܐ ܡܫܝܚܐ ܦܩܝܕ ܠܗ ܗܕܟܐ، ܦܪܩ ܠܗ ܘܚܫ ܠܗ. ܐܡܝܢ. ܠܐ ܡܨܬ ܐܡܪܬ ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ، ܗܐ، ܕܘܙ ܝܠܗ، ܐܝܢܐ ܐܚܪ ܠܐ ܗܘܝܐ ܗܕܟܐ. ܩܐ ܡܢܝ ܝܘܬ ܒܐܡܪܐ ܠܐ ܗܘܝܐ ܗܕܟܐ؟ ܩܬܝ ܝܘܬ ܒܐܡܪܐ ܠܐ ܗܘܝܐ ܗܕܟܐ؟ ܐܢܐ ܚܘ ܠܐ ܝܘܢ ܐܢܐ ܒܐܡܪܐ ܩܬܘܟ، ܐܢܐ ܝܘܢ ܠܐ ܝܘܢ ܒܐܡܪܐ، ܐܢܐ ܒܐܡܪܢ ܩܬܘܟ ܠܐ ܗܘܝܐ. ܡܨܬ ܐܡܪܬ ܗܐ، ܐܝܢܐ ܠܐ ܝܠܗ ܕܘܙ ܪܒܝ. ܐܝܢܐ ܐܝܓܗ ܕܝܘܢ ܒܐܡܪܐ ܡܫܝܚܐ ܗܕܟܐ ܝܠܗ ܐܡܝܪܐ ܡܢ ܟܬܒ̈ܐ ܩܕܝܫ̈ܐ، ܐܝܓܗ ܕܝܘܢ ܒܐܡܪܐ ܥܕܬܐ ܗܕܟܐ ܝܠܗ ܡܟܪܘܙܐ، ܐܒܗ̈ܐ ܕܥܕܬܐ ܗܕܟܐ ܝܢܐ ܡܘܠܦܐ، ܠܐ ܡܨܚ ܐܡܪܚ ܗܐ، ܐܝܢܐ. ܠܝܬܢ ܐܝܢܐ. ܐܗܐ ܐܢܫܐ ܙܐ ܗܕܟܐ ܥܒܕ ܠܗ. ܫܘܟܪܐ ܠܡܪܝܐ، ܐܝܢܐ ܚܪܬܐ ܕܪܐ ܐܡܝܪܗ ܐܢܐ ܠܐ ܝܘܢ ܗܘܝܐ ܗܕܟܐ. ܚܕ ܡܢܕܝ ܨܦܝܝ، ܐܘܦ ܙܐ ܕܝܠܗ ܥܒܕܐ، ܕܩܕܡܬܐ ܒܐܡܪܐ ܝܠܗ ܗܘ ܡܢܕܝ ܕܠܐ ܝܠܗ، ܘܚܪܬܐ ܒܐܡܪܐ ܝܠܗ ܗܘ ܡܢܕܝ ܕܝܠܗ. ܠܐ ܝܠܗ؟ ܐܝܟ ܕܐܡܝܪܝ، ܩܕܡܬܐ ܡܢܕܪܫ ܫܟܘܪܐ ܝܠܗ، ܩܕܡܬܐ ܒܐܡܪܐ ܝܠܗ ܐܢܐ ܠܐ ܥܒܕܢ ܗܕܟܐ، ܐܢܐ ܠܐ ܥܒܕܢ ܗܕܟܐ، ܚܪܬܐ ܒܐܡܪܐ ܝܠܗ ܐܝܢܐ ܥܒܕܢ ܗܕܟܐ، ܥܒܕܢ ܗܕܟܐ. ܠܐ، ܐܢܐ ܠܐ ܝܘܢ ܐܝܟ ܕܐܢܝ ܙܢܝ̈ܐ، ܐܢܐ ܠܐ ܝܘܢ ܚܛܘܦܐ، ܐܢܐ ܟܐ ܨܝܡܢ، ܐܢܐ ܟܐ ܨܠܢ. Now، ܠܐ ܝܘܢ ܒܐܡܪܐ ܠܐ ܝܘܢ ܡܟܫܘܛܐ، ܣܒܒ ܐܘܐ ܠܐ ܦܝܫ ܠܗ ܡܘܟܫܛܐ. ܐܝܟ ܕܗܘ ܪܓܐ ܥܩܠܕܪ ܐܡܝܪܗ، ܗܘܢܢܐ ܐܡܝܪܗ ܡܪܢ. ܗܝ ܗܘܢܢܘܬܐ ܡܘܕܩܪܐ ܠܗ ܡܪܢ. ܗܘ ܡܢܕܝ ܕܥܒܕܐ ܝܠܗ، ܗܝ ܐܘܪܚܐ ܕܥܒܕܐ ܝܠܗ ܡܕܩܘܪܐ ܝܘܢ ܐܢܐ ܐܕܝܘܡ ܒܐܡܪܢ ܩܕ ܨܦܝܝ ܗܘܐ ܐܡܝܪܗ. ܩܕܡܝܬܐ ܒܐܡܪܐ ܝܠܗ ܠܐ ܝܘܢ ܐܝܟ ܐܚܪ̈ܢܐ، ܐܝܢܐ ܚܪܬܐ ܒܐܡܪܐ ܝܠܗ ܐܢܐ ܟܐ ܥܒܕܢ ܗܕܟܐ ܘܗܕܟܐ. ܐܘܦ ܐܚܢܢ ܓܪܓ ܝܕܥܚ. ܚܙܝ ܡܘ ܝܠܦܚ ܡܢ ܕܐܘܐ ܐܢܫܐ ܙܐ. ܝܕܥܝܬܘܢ ܝܐܡܪܝ ܚܕ ܐܢܫܐ ܟܘܕ ܗܘܐ، ܡܢܕܝܢ̈ܐ ܨܦܝܝ ܕܝܗ ܫܩܠܚ ܠܗܘܢ. ܒܒܝ ܗܕܟܐ ܝܐܡܪ ܗܘܐ، ܐܡܝܪܘܢ ܪܒܐ ܓܗ̈ܐ ܙܐ. ܝܐܡܪ ܗܘܐ ܚܒܪܘܟ ܗܘ ܡܢܕܝ ܨܦܝܝ ܫܩܘܠ ܠܗ، ܚܪܒܐ ܫܒܘܩ ܠܗ ܩܐ ܓܢܗ. ܚܕ ܐܢܫܐ ܕܝܗܒ ܠܗ ܚܕ نصيحة، ܗܝ ܡܢܕܝ ܨܦܝܝ ܫܩܘܠ ܠܗ، ܗܝ ܕܚܪܒܐ ܫܒܘܩ ܠܗ ܩܐ ܓܢܗ، ܠܐ ܒܥܝܬ ܠܗ. ܐܚܢܢ ܝܠܦܚ ܡܢ ܕܐܗܐ ܐܢܫܐ ܩܕ ܩܕܡܝܬܐ ܐܚܢܢ ܡܘ ܓܪܓ ܥܒܕܚ ܐܚܘܢܘ̈ܬܝ ܚܬܘ̈ܬܝ؟ ܩܕܡܝܬܐ ܓܪܓ ܒܝܫܬܐ ܪܦܚ ܠܗ ܩܕ ܥܒܕܚ ܚܪܬܐ ܡܢܕܝ ܛܒܐ. ܠܐ ܡܨܚ ܚܝܚ ܓܘ ܒܝܫܬܐ. ܠܐ ܡܨܚ ܚܝܚ ܓܘ ܚܘܠܛܢܝܘܬܐ. ܠܐ ܡܨܚ ܚܝܚ ܕܪܩܘܒܠ ܕܗܡܙܡܢ ܕܐܠܗܐ. ܐܝܢܐ ܐܡܪܚ ܐܢܐ ܗܕܟܐ ܥܒܕܢ، ܐܝܢܐ ܗܕܟܐ ܥܒܕܢ. It doesn't work. ܐܝܟ ܕܐܘܐ ܐܢܫܐ، ܐܘܐ ܐܢܫܐ ܗܕܟܐ ܐܡܪܗ، ܐܢܐ ܠܐ ܥܒܕܢ ܐܢܐ ܚܛܝܬ̈ܐ، ܐܢܐ ܥܒܕܢ ܗܕܟܐ ܡܢܕܝ، ܐܝܢܐ ܫܘܒܗܪܐ ܐܝܬ ܗܘܐ ܠܗ. ܐܝܢܐ ܗܘ ܡܢܕܝ ܕܝܗܘܐ ܥܒܕܐ ܕܘܙ ܝܗܘܐ ܐܚܘܢܘ̈ܬܝ ܚܬܘ̈ܬܝ. ܙܐ ܓܘ ܡܙܡܘܪܐ 33 ܓܪܓܐ ܕ14 ܒܐܡܪܐ، ܥܒܘܪ ܡܢ ܒܝܫܬܐ. ܙܐ ܩܕܡܬܐ ܒܐܡܪܐ ܥܒܘܪ ܒܝܫܬܐ، ܥܒܘܪ ܛܒܬܐ. ܩܡܘ ܝܠܗ ܒܐܡܪܐ ܥܒܘܪ ܡܢ ܒܝܫܬܐ، ܥܒܘܕ ܛܒܬܐ؟ ܝܥܢܝ ܥܪܘܩ ܡܢ ܒܝܫܬܐ، ܥܒܘܕ ܛܒܬܐ. ܣܒܒ ܓܘ ܒܝܫܬܐ ܠܐ ܡܨܬ ܥܒܕܬ ܛܒܬܐ. ܠܐ ܡܨܬ. ܠܐ ܡܨܬ ܟܠܬ ܓܘ ܚܫܟܐ ܘܐܡܪܬ ܐܢܐ ܕܒܗܪܐ ܝܘܢ. ܠܐ ܡܨܬ ܟܠܬ ܓܘ ܡܘܬܐ ܐܢܐ ܚܝܐ ܝܘܢ. ܠܐ ܡܨܬ ܗܘܬ ܥܡ ܐܠܗܐ ܘܗܘܬ ܥܡ ܒܪܢܫܐ. ܠܐ ܡܨܬ ܥܒܕܬ ܪܙܝ، ܡܫܦܪܬ ܝܢ ܦܝܫܬ ܫܦܝܪܐ ܟܣ ܡܪܝܐ ܐܠܗܐ، ܐܝܢܐ ܥܒܕܬ ܪܙܝ ܕܒܪܢܫܐ ܙܐ. ܠܐ ܡܨܬ. ܠܐ ܡܨܬ ܙܕܥܬ ܡܢ ܐܠܗܐ ܘܙܕܥܬ ܡܢ ܒܪܢܫܐ. ܠܐ ܡܨܬ. ܡܨܬ ܙܕܥܬ ܡܢ ܐܠܗܐ ܘܢܟܦܬ ܡܢ ܒܪܢܫܐ. ܐܝܐ ܪܒܐ ܨܦܝܝ ܝܠܗ. ܠܐ ܡܨܬ ܢܟܦܬ ܡܢ ܐܠܗܐ ܘܢܟܦܬ ܡܢ ܒܪܢܫܐ ܙܐ. ܣܒܒ ܐܝܓܗ ܕܢܟܦܬ ܡܢ ܐܠܗܐ، ܐܚܪܢܐ ܗܘ ܡܢܕܝ ܕܥܒܕܬ ܠܗ، ܐܝܢ ܡܢܫܝ ܐܚܪܢܐ. So، ܩܕܡܝܬܐ ܐܚܢܢ ܡܘ ܓܪܓ ܥܒܕܚ ܩܕ ܥܒܕܚ ܪܙܝ ܩܐ ܡܪܝܐ ܐܠܗܐ؟ ܙܐ ܕܫܡܢ ܗܕܟܐ ܡܢܕܝܢ̈ܐ ܕܪܝ ܓܘ ܕܘܢ. ܗܐ، ܐܝܢܐ ܐܢܐ ܗܕܟܐ ܥܒܕܢ، ܗܕܟܐ ܥܒܕܢ، ܨܠܢ، ܨܝܡܢ، ܩܪܢ ܕܬܐ، ܐܝܢܐ ܐܢܐ ܒܚܝܐ ܝܘܢ ܓܘ ܚܘܠܛܢܝܘܬܐ. ܠܐ ܡܨܬ. ܡܢ ܕܐܗܐ ܡܬܠܐ ܒܝܠܦܐ ܝܘܚ. ܒܐܡܪܐ ܝܠܗ ܥܒܘܪ ܡܢ ܒܝܫܬܐ، ܥܒܘܕ ܛܒܬܐ، ܒܥܝ ܫܠܡܐ ܘܪܚܘܛ ܒܬܪܗ. ܩܕ ܐܬܚ ܠܡܪܝܐ ܐܠܗܐ، ܓܪܓ ܐܬܚ ܒܚܕ ܠܒܐ ܕܢܝܫܐ، ܪܙܝܐ، ܒܘܣܡܐ، ܐܢܢܩܝܘܬܐ، ܕܒܥܝܚ ܫܚܠܦܚ. ܐܝܓܗ ܕܒܐܬܝܐ ܝܘܚ ܛܠܒܚ ܦܚܠܬܐ ܡܢ ܡܪܝܐ ܐܠܗܐ، ܠܐ ܐܬܚ ܐܚܟܝ ܛܠܒܚ ܦܚܠܬܐ، ܐܠܐ ܐܝܬܢ ܓܘ ܠܒܢ، ܓܘ ܬܚܡܢܬܢ، ܓܘ ܢܝܫܢ، ܓܘ ܢܝܬܢ. ܝܕܥܝܬܘܢ ܩܡܘ ܐܢܐ ܐܡܝܪܐ ܠܝ؟ ܣܒܒ ܐܠܗܐ ܝܕܥ، ܘܐܚܢܢ ܙܐ ܝܕܥ. ܬܝܒܘܬܐ. ܠܐ ܐܬܬ ܐܡܪܬ ܐܢܐ ܐܚܪܢܐ ܝܠܐ ܛܠܒܢ ܡܢ ܐܠܗܐ ܦܚܠ ܠܝ ܡܘܦܬܐ. ܐܝܢܐ ܩܘܕܡܐ ܗܪ ܗܝ ܩܨܬ ܝܠܗ، ܗܪ ܗܝ ܙܡܢ، ܗܪ ܗܝ ܬܘܢܐ ܥܬܝܩܐ ܝܢܐ ܝܡܪܝ. ܠܐ ܗܘܝܐ ܗܕܟܐ ܐܚܘܢܘ̈ܬܝ. ܓܪܓ ܫܒܩܚ ܠܗ ܘܚܪܬܐ ܐܬܚ. ܚܙܝܡܘܢ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܕܐܠܗܐ ܠܐ ܫܡܥ ܠܨܠܘܬܐ ܕܚܛܝ̈ܐ. ܠܐ ܫܡܥ. ܠܐ، ܠܐܟܐ ܒܐܡܪܐ ܐܘܐ ܚܛܝܐ ܝܗܘܐ، ܫܡܥ ܠܗ. Is there a contradiction? ܝܥܢܝ ܐܝܬܢ ܚܕ ܕܪܩܘܒܠܘܬܐ؟ ܠܐ. ܐܠܗܐ ܠܐ ܫܡܥ ܨܠܘܬܐ ܕܚܕ ܚܛܝܐ، ܐܠܐ ܐܝܓܗ ܕܐܬܐ ܡܟܦ ܓܢܗ ܐܡܪ ܥܒܘܕ ܪ̈ܚܡܐ ܐܠܝ ܝܐ ܐܠܗܐ ܚܛܝܐ. ܐܗܐ ܨܠܘܬܐ ܕܚܛܝܐ ܟܐ ܫܡܥ ܠܗ. ܝܐ ܡܪܝܐ ܐܠܗܐ، ܗܝܪܝ ܬܘܒܢ. ܝܐ ܡܪܝܐ ܐܠܗܐ، ܗܝܪܝ ܡܢ ܕܐܗܐ ܥܣܩܘܬܐ، ܕܫܪܝܚܘܬܐ، ܕܟܘܡܐ ܕܝܠܗ، ܗܝܪܝ ܒܥܝܢ ܪܦܢ ܐܝܕܐ ܡܢܗ، ܗܝ ܥܕܢܐ ܐܠܗܐ ܒܬ ܫܡܥ. ܐܝܢܐ ܐܚܟܝ ܐܬܝܬܐ، ܛܠܒܬܐ ܦܚܠܬܐ، ܘܕܠܐ ܬܝܒܘܬܐ، ܡܘܕܝ ܐܡܝܪܗ ܡܪܢ؟ ܐܢ ܐܘܦ ܐܚܬܘܢ ܗܕܟܐ ܠܐ ܬܘܒܝܬܘܢ ܒܬ ܬܠܩܝܬܘܢ. ܠܐ ܐܡܝܪܗ ܐܢ ܐܚܬܘܢ ܙܐ ܠܐ ܗܕܟܐ ܛܠܒܝܬܘܢ ܦܚܠܬܐ ܒܬ ܬܠܩܝܬܘܢ. ܠܐ، ܐܡܝܪܗ ܠܐ ܬܘܒܝܬܘܢ ܒܬ ܬܠܩܝܬܘܢ. So، ܚܕ ܡܢܕܝ ܨܦܝܝ ܥܒܕ ܠܗ، ܐܝܢܐ ܢܝܬܐ ܝܗܘܐ ܕܫܘܒܗܪܐ. ܚܪܬܐ ܒܚܙܝܐ ܝܘܚ ܡܫܝܚܐ ܡܪܘܫܢ ܝܠܗ ܕܪܩܘܒܠ ܕܒܚܡܘܬܐ. ܕܪܩܘܒܠ ܕ، ܒܠܫܢܐ ܐܢܓܠܣܢܝܐ ܟܐ ܐܡܪܝ ܠܗ arrogance. ܝܥܢܝ ܚܕ ܐܢܫܐ ܕܪܒܐ، ܡܢ ܚܡܫܡܐ ܕܠܐ ܐܝܬܝܩܘܢ ܗܘܐ ܠܗ، ܪܒܐ ܒܬܪܒܝܬ ܟܐ ܐܡܪܝ ܠܗ. ܪܒܐ ܗܕܟܐ ܩܫܝܐ ܗܕܟܐ، ܗܠܒܬ ܝܡܣܠܐ ܐܢܫ̈ܐ، ܝܡܟܦ ܠܐܢܫ̈ܐ. ܗܠܒܬ ܗܙܪ ܝܠܗ ܩܕ ܚܕ ܐܢܫܐ ܚܙܐ ܠܗ ܚܕ ܫܒܬܐ، ܚܙܐ ܠܘܟ ܐܘ ܐܢܫܐ ܐܘ ܡܘܕܝ ܝܠܗ، ܚܘܡܙܡܚ ܒܕܒܪ. ܠܐ، ܗܕܟܐ ܡܠܘܦܐ ܝܠܗ ܡܪܢ ܩܬܢ. ܐܦܢ ܕܐܚܪܢܐ ܐܘܦ ܠܕܐܗܐ ܡܟܣܐ، ܠܕܐܗܐ ܕܡܓܟܝ، ܐܗܐ ܐܢܫܐ ܡܝܐ ܝܠܗ ܛܘܦܣܐ. ܠܐ ܝܢ ܐܚܪܢܐ، ܚܙܝ ܠܐ ܝܠܗ ܒܐܡܪܐ ܠܐ ܝܢ ܐܝܟ ܕܐܘ، ܐܝܟ ܕܐܘ، ܐܝܟ ܕܐܘ ܕܘܣܬܝ، ܒܐܡܪܐ ܐܚܪܢܐ، ܝܥܢܝ أصلاً ܠܐ ܒܥܝ ܠܗ ܥܒܕ ܠܗ associate ܓܢܗ، ܐܘܦ ܐܝܟ ܕܐܘܐ. Okay، ܐܢܬ ܡܘ ܫܘܠܘܟ ܡܢ ܕܐܘܐ؟ ܐܢܬ ܗܘܝܬ ܐܬܝܐ ܟܠܝܐ ܩܡ ܡܪܝܐ ܐܠܗܐ، ܡܘ ܫܘܠܘܟ؟ ܝܐܡܪܚ ܪܒܐ ܓܗ̈ܐ ܓܘ ܥܕܬܐ، ܡܘ ܫܘܠܘܟ ܐܢܬ ܦܠܛܬ، ܩܪܝ ܗܘܐ ܩܘܪܒܢܐ، ܦܠܛܬ ܐܡܪܬ ܚܙܐ ܠܘܟ ܡܐ ܝܗܘܐ ܐܬܝܐ، ܐܘܐ ܩܡܘ ܝܢܐ ܫܒܝܩܐ ܥܒܪܝ؟ ܩܡܘ ܠܐ ܫܒܩܝ ܥܒܪܝ؟ ܚܕܟܡܐ ܓܗ̈ܐ ܐܡܪܝ، ܗܐ، ܚܘ ܠܐ ܝܠܗ ܒܝܬܐ ܕܒܒܘܟ. Actually ܝܠܗ ܒܝܬܐ ܕܒܒܢ. ܥܘܡܪܐ ܒܝܬܐ ܕܒܒܝ ܝܠܗ. ܗܕܝܐ ܒܐܡܪܝܬܘܢ، ܐܗܐ ܩܫܐ ܫܘܪܝ ܠܗ ܗܘܝܐ ܥܢܬܪ. ܠܐ، ܦܗܠܘܢ. ܗܐ، ܥܘܡܪܐ ܒܝܬܐ ܕܒܒܝ ܝܠܗ. ܒܒܝ ܕܝܠܗ ܓܘ ܫܡܝܐ. ܐܢ ܕܝܠܗ ܒܝܬܐ ܕܒܒܝ ܕܝܠܗ ܓܘ ܫܡܝܐ، ܒܝܬܘܟ ܝܠܗ ܣܒܒ ܒܝܬܐ ܕܒܒܘܟ ܕܝܠܗ ܓܘ ܫܡܝܐ ܙܐ. ܥܘܡܪܐ ܒܝܬܐ ܕܡܢܝ ܝܠܗ؟ ܒܝܬܐ ܕܐܠܗܐ ܝܠܗ، ܒܒܢ ܕܝܠܗ ܓܘ ܫܡܝܐ. ܩܡܘ ܐܘܐ ܫܒܝܩܐ ܐܝܓܗ ܒܩܝܡܝ ܚܕܟܡܐ ܩܝܡܝ ܡܢ ܓܘ ܪܙܐ. ܦܓܪܐ ܘܕܡܐ ܕܡܪܢ ܦܝܫܐ ܡܘܩܪܒܐ. ܡܫܝܚܐ، ܚܣ ܠܝ، ܟܗܢܐ ܒܛܠܒܐ ܪܘܚܐ ܕܩܘܕܫܐ ܕܨܠܐ ܠܚܡܐ ܘܚܡܪܐ ܫܚܠܦ ܠܗ ܠܦܓܪܐ ܘܕܡܐ، ܒܩܝܡ ܕܐܙܠ ܕܩ ܠܗ ܣܝܥܬܐ، ܠܐ ܝܘܬ ܒܚܙܝܐ ܡܐ ܝܠܗ ܥܒܝܪܐ؟ ܐܢܬ ܡܘ ܫܘܠܘܟ ܗܝ ܥܕܢܐ ܝܐ ܥܙܝܙܝ؟ ܐܢܬ ܚܘܫ. ܡܟܦ ܓܢܘܟ، ܪܦܝ ܓܢܘܟ ܩܡ ܐܩܠܐ ܕܡܪܝܐ، ܡܪܝܐ، ܡܪܝܐ، ܚܣܚ ܛܗܢ ܣܟܠܘܬܐ ܕܥܒܕܝܟ ܐܝܟ ܕܐܡܪܢ. ܡܢ arrogancy، ܝܥܢܝ ܚܕ ܐܢܫܐ ܕܗܕܟܐ ܝܠܗ arrogant ܝܠܗ. ܝܥܢܝ ܪܒܐ ܠܝܬ ܠܗ ܐܝܬܝܩܘܢ، ܐܝܬܝܩܘܢ ܐܢܫܝܬܐ ܙܐ ܚܕܟܡܐ ܓܗ̈ܐ ܠܝܬ ܠܗ. ܐܗܐ ܦܪܝܫܐ ܓܪܓ ܗܘܐ ܒܠܕ ܒܡܬܠܐ ܕܩܦܠܐܘܢ، ܡܬܠܐ ܩܦܠܐܘܢ 18، ܡܬܠܐ ܩܦܠܐܘܢ 8، ܓܪܓܐ ܕ13، ܒܐܡܪܐ ܙܕܘܥܬܐ ܕܡܪܝܐ ܟܐ ܣܢܝܐ ܒܝܫܬܐ. ܚܕ ܐܢܫܐ ܕܙܕܥ ܡܢ ܡܪܝܐ، ܕܐܝܩܪܐ ܝܢ ܙܕܘܥܬܐ ܙܐ ܪܬܪܬܐ، ܟܐ ܣܢܝܐ ܒܝܫܬܐ، ܣܒܒ ܐܠܗܐ ܟܐ ܣܢܐ ܒܝܫܬܐ. ܫܘܗܪܐ ܘܪܡܘܬܐ ܘܐܘܪܚܐ ܒܝܫܬܐ ܘܦܘܡܐ ܕܦܠܡܐ ܝܢ ܦܟܠܐ ܟܐ ܣܢܝܢ. ܙܕܘܥܬܐ ܕܡܪܝܐ ܟܐ ܣܢܝܐ ܫܘܗܪܐ، ܪܡܘܬܐ ܘܦܠܡܐ ܘܦܟܠܐ ܐܘܪ̈ܚܬܐ ܕܒܝܫ̈ܐ. ܡܢܕܪܫ ܓܘ ܡܬܠ̈ܐ ܩܦܠܐܘܢ ܕ29، ܟܦ ܘܛܝܬ، 29، ܓܪܓܐ ܕ23، ܒܐܡܪܐ ܝܠܗ: ܪܡܘܬܐ ܕܐܢܫܐ ܟܐ ܡܟܦܐ ܠܗ، ܘܟܘܦܐ ܕܪܘܚܐ ܒܬ ܩܢܐ ܐܝܩܪܐ. ܐܢܐ ܗܡܙܡܢ̈ܐ ܕܟܬܒܐ ܩܕܝܫܐ. ܡܢ ܩܕܡ ܬܠܚܬܐ، ܒܐܡܪܐ ܝܠܗ ܡܬܠ̈ܐ 18 ܗܡܘܢܢ، ܡܢ ܩܕܡ ܬܠܚܬܐ ܟܐ ܐܬܝܐ ܫܘܗܪܐ. ܘܝܡܝܐ arrogance، ܠܐ ܐܝܬܝܩܘܢ. ܐܘܐ ܐܢܫܐ ܗܕܟܐ ܥܒܕ ܠܗ، ܩܐ ܗܕܟ ܡܪܢ ܐܨܠܢ، ܘܠܐ ܐܡܝܪܗ ܙܐ ܐܘܐ ܐܠܗܐ ܠܐ ܫܡܝܥ ܠܗ ܨܠܘܬܐ، ܐܡܝܪܗ ܐܘܐ ܦܝܫܠܗ ܡܘܟܫܛܐ ܒܘܫ ܙܘܕܐ ܕܚܫܠܗ ܠܒܝܬܐ ܦܝܫܐ ܡܘܟܫܛܐ. ܡܢܕܪܫ ܡܠܘܦܢ ܝܠܗ ܡܫܝܚܐ، ܐܚܘܢܘ̈ܬܝ ܚܬܘ̈ܬܝ، ܓܘ ܕܐܗܐ ܡܬܠܐ، ܠܝܩܝܪܘܬܐ، ܠܛܝܡܐ، ܠܐܢܢܩܝܘܬܐ ܕܡܟܦܬܐ ܕܓܢܐ، humility. ܘܝܕܥܝܬܘܢ ܝܐܡܪܚ ܪܒܐ ܡܢܕܝܢ̈ܐ ܙܚܡܬ ܝܢܐ ܓܘ ܡܫܝܚܝܘܬܐ. ܠܐ ܝܠܗ ܗܣܢܝܐ ܪܒܝ ܩܫܐ ܣܒܒ ܒܪܢܫܐ ܝܘܚ. ܝܕܥܝܬܘܢ ܩܡܘ ܠܐ ܝܢܐ ܗܣܢܝܐ؟ ܦܪܨܘܦܐܝܬ ܗܕܝܐ ܗܡܙܡܢ ܩܐ ܓܢܝ، ܣܒܒ ܠܐ ܝܘܚ ܡܟܘܦܐ ܓܢܢ ܩܡ ܐܩܠܐ ܕܡܪܝܐ ܐܠܗܐ. ܠܐ ܝܘܚ ܡܟܘܦܐ ܓܢܢ ܩܡ ܐܝܩܪܐ، ܩܡ ܦܘܩܕܢܐ، ܩܡ ܗܕܝܢܘܬܐ، ܩܡ ܓܘܪܘܬܐ، ܩܡ ܩܕܝܫܘܬܐ، ܩܡ ܙܕܝܩܘܬܐ، ܩܡ ܚܕܢܝܘܬܐ ܚܕ ܐܠܗܐ ܓܢܒܪܐ ܘܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܠܐ ܝܘܚ ܡܨܝܐ ܡܟܦܚ ܓܢܢ ܐܚܘܢܘ̈ܬܝ. ܣܒܒ ܐܝܓܗ ܕܡܘܟܦܐ ܠܢ ܓܢܢ ܩܡ ܐܠܗܐ، ܗܕܟ ܗܣܢܝܐ ܒܬ ܗܘܐ ܕܡܡܟܟܚ ܠܗ ܓܢܢ ܩܡ ܒܪܢܫܐ ܙܐ. ܠܐ ܝܢ ܒܐܡܪܐ ܡܟܦܚ ܠܗ ܓܢܢ ܕܪܚ ܠܗܘܢ ܡܪ̈ܓܢܝܬܢ ܩܡ ܚܙܘܪ̈ܐ، ܠܐ. ܐܝܢܐ ܡܡܟܟܚ ܠܗ ܓܢܢ. ܐܝܓܗ ܕܡܟܦܚ ܠܗ ܓܢܢ ܩܡ ܡܪܝܐ ܐܠܗܐ، ܪܒܐ ܗܣܢܝܐ ܡܨܚ ܡܡܟܟܚ ܠܗ ܓܢܢ ܙܐ ܩܡ ܒܪܢܫܐ ܐܚܘܢܢ. ܡܪܢ ܝܗܒܠܗ ܚܕ ܡܬܠܐ ܒܣ ܕܡܟܦܬܐ ܕܓܢܐ. ܒܐܡܪܐ ܚܙܐ ܠܗ ܝܬܝܒܐ ܗܘܐ ܗܕܟܐ ܡܪܢ ܓܘ ܚܕ ܒܝܬ ܣܡܟܐ، ܚܕ ܕܘܟܬܐ ܕܡܫܬܘܬܐ. ܚܙܐ ܠܗ ܒܐܡܪܐ ܐܢܫ̈ܐ ܦܠܫܐ ܘܐܘܐ ܒܥܐ ܟܘܪܣܝ ܘܐܘܐ ܡܬܘܝܐ ܓܢܬܐ، ܬܐ ܬܐ ܕܘܢ ܕܒܝܩܘܟ ܓܢܬܐ ܒܒܝ ܒܬ ܐܬܬ ܐܝܢܐ ܐܢܬ، ܐܢܐ ܝܬܝܒܐ ܘ10 ܐܚܪ̈ܢܐ ܟܘܪܣܝܐ ܕܒܝܩܝܢ. ܠܐ، ܗܕܐ ܒܬ ܐܬܐ ܦܠܢ، ܗܕܐ ܒܬ ܐܬܐ ܦܠܢ، ܐܢܐ ܡܢܕܝܢ̈ܐ. ܝܠܐ ܓܠܕ ܚܘܪܘܢ ܩܕ ܕܘܟܬܐ ܣܘܕܢܬܐ ܨܦܝܝ ܕܒܩܚ ܩܐ ܓܢܢ. ܝܢ ܒܥܝܚ ܐܢ ܡܝܙܘܬܐ ܩܕܡܝܐ. ܝܕܥܝܬܘܢ ܪܒܐ ܓܗ̈ܐ ܗܘܝܬܐ ܝܠܗ ܚܕ ܡܫܬܘܬܐ ܝܠܗ ܚܕ ܡܢܕܝ، ܒܐܡܪܚ ܝܐܒܐ ܬܝܡܘܢ ܙܒܘܢܘܢ ܬܝܟܝܬܐ، ܬܝܡܘܢ ܙܒܘܢܘܢ ܦܬܩܘܟܘܢ. ܡܢ ܚܕܒܫܒܐ ܒܫܪܝ. ܒܬ ܗܠܐ ܐܢܬ ܡܬܚܡܢܬ ܕܐܙܠܬ، ܕܐܬܬ، ܠܐ، ܣܦܪܬ ܠܐ، ܐܢܐ ܗܝ ܥܕܢܐ ܕܐܙܠܢ ܗܘ ܟܘܪܣܝ ܕܒܥܝܢ. ܚܪܬܐ ܒܬ ܐܬܬ ܚܙܬ ܣܗܡܐ ܙܘܕܐ ܕܐܢ ܡܝܙ ܕܒܥܝܬ ܠܘܟ ܚܝܫ، ܗܠܐ ܦܠܛ ܟܪܒܬ. ܕܚܕ ܐܢܐ ܡܚܙܝ ܠܐܟܐ، ܠܐܟܐ ܠܐ ܡܨܬ ܡܬܬ ܒܒܝ. ܚܙܝ ܐܝܐ ܥܠܝܡܘܬܐ، ܒܢܘܢܘܟܘܢ، ܒܢܬܘܟܘܢ. ܚܙܝܡܘܢ ܟܡܐ ܝܘܚ ܡܟܪܘܒܐ ܐܢܐ ܥܠܝܡ̈ܐ. ܡܘܕܝ ܛܘܦܣܐ ܝܗܒܚ ܩܐ ܕܐܢܐ ܥܠܝܡ̈ܢ ܥܠܝܡܬ̈ܢ؟ ܒܬ ܝܗܒܐ ܕܗܘܐ ܠܗ ܕܒܝܩܐ ܡܝܙܐ، 10 ܡܝܙܐ. ܠܐ ܡܨܬ ܡܬܬ ܬܪܝ ܟܘܪܣܝ̈ܐ ܐܚܪ̈ܢܐ ܒܒܝ، ܕܒܝܩܐ ܝܠܗ ܡܝܙ. ܡܝܙ ܕܒܝܩܐ ܝܠܗ. ܡܝ ܟܡܐ ܝܢ ܬܪܝ ܟܘܪܣܝ̈ܐ ܐܚܪ̈ܢܐ ܡܬܬ؟ ܐܢܐ ܒܥܝܢ ܠܐܟܐ. ܠܐ ܡܨܬ. ܠܐ ܡܨܬ ܐܗܐ. ܒܣ ܚܙܐ ܠܗ ܡܪܢ ܗܕܟܐ ܡܬܠܐ ܝܗܒܠܗ ܩܬܗ، ܚܪܬܐ ܝܗܒܠܗ ܗܝ ܡܬܠܐ، ܐܡܪܐ ܝܠܗ ܚܙܝ ܐܝܓܗ ܕܐܢܬ ܦܝܫܬ ܟܝܕܐ، ܚܘܫ ܬܘܒ ܒܬܪ ܚܨܐ. ܩܕ ܐܢܬ ܗܘ ܕܝܠܗ ܟܝܕܘܟ ܐܡܪ ܠܐ ܐܚܘܢܝ، ܬܐ ܬܘ ܐܢܬ ܕܘܟܬܘܟ ܠܐܟܐ ܝܠܗ ܩܕ ܡܪܐ ܗܘܐ ܠܘܟ ܐܝܩܪܐ ܓܘ ܒܪܢܫܐ ܓܘ ܕܐܢܝ ܟܝܕܐ. ܠܐ، ܚܘܫ ܬܘ ܚܕ ܕܘܟܬܐ ܕܠܐ ܝܠܗ ܫܘܦܘܟ، ܐܢܬ ܝܡܢ ܒܣܡܐ ܠܘܟ ܐܘܐ ܫܘܦܐ ܕܐܗܐ ܝܠܗ ܡܪܐ ܦܠܛܬ ܢܟܝܦܐ. ܡܟܦܬܐ، ܡܡܟܟܬܐ ܕܓܢܐ ܐܚܘܢܘ̈ܬܝ، ܚܬܘ̈ܬܝ. ܝܘܚܢܢ ܩܦܠܐܘܢ ܕ4 ܓܪܓܐ ܕ10، ܦܚܠܬܐ، ܝܥܩܘܒ ܫܠܝܚܐ ܩܦܠܐܘܢ ܕ4 ܓܪܓܐ ܕ10 ܕܝܢ ܗܘܐ ܒܐܡܪܐ ܡܡܟܟܚ ܓܢܢ، ܝܥܢܝ ܡܟܦܚ ܓܢܢ ܩܡ ܐܝܕܐ ܩܕܝܫܬܐ ܙܪܒܢܬܐ ܕܐܠܗܐ ܕܐܡܪܐ ܝܠܗ ܡܟܦ ܓܢܘܟ، ܝܥܩܘܒ ܫܠܝܚܐ ܩܦܠܐܘܢ ܕ4 ܓܪܓܐ ܕ10، ܡܟܦܘܢ ܓܢܘܟܘܢ ܩܡ ܡܪܝܐ، ܗܘ ܒܬ ܡܪܡ ܠܘܟܘܢ. ܘܝܠܗ ܪܒܐ ܒܪܒܪ ܥܡ ܕܗܘ ܡܢܕܝ ܕܒܟܬܒܐ ܝܠܗ ܐܫܥܝܐ ܢܒܝܐ ܩܦܠܐܘܢ ܕ57، ܢܘܢ ܘܙܝܢ، ܓܪܓܐ ܕ15. ܣܒܒ ܗܕܟܐ ܒܐܡܪܐ ܝܠܗ ܪܡܐ ܘܡܘܪܡܐ ܥܡܪܢܐ ܕܐܒܕ، ܐܠܗܐ ܬܫܒܘܚܬܐ ܠܫܡܗ، ܘܩܕܝܫܐ ܫܡܗ، ܒܪܘܡܐ ܕܩܘܕܫܐ ܒܬ ܫܪܢ ܥܡ ܚܒܝܛܐ ܘܟܘܦܐ ܕܪܘܚܐ، ܠܡܚܘܝܐ ܪܘܚܐ ܕܟܘܦܐ ܘܠܡܚܘܝܐ ܠܒܐ ܛܒܝܚܐ، ܡܟܝܟܘܬܐ، ܡܟܦܬܐ ܕܓܢܢ. ܗܪ ܐܗܐ ܡܢܕܝ ܨܠܘܬܐ ܕܚܝܠܘ ܢܛܪܝ، ܨܠܘܬܘ ܢܛܪܝ ܩܐ ܟܠܘܟܘܢ، ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܝܡܐ ܕܦܪܘܩܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ ܓܘ ܠܘܩܐ ܩܦܠܐܘܢ 1 ܓܪܓܐ ܕ46، the Magnificat ܝܐܡܪܝ ܠܗ. ܬܫܒܘܚܬܐ ܝܢ ܗܝ ܬܫܒܘܚܬܐ ܕܡܘܣܩ ܠܗ ܡܪܬܝ ܡܪܝܡ ܩܐ ܐܠܗܐ، ܩܦܠܐܘܢ 1 ܓܪܓܐ ܕ46 ܗܠ 55، ܩܪܢ ܩܬܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ، ܒܐܡܪܐ: ܐܡܝܪܗ ܡܪܝܡ، ܫܒܘܚܐ ܝܠܗ ܓܢܝ ܠܡܪܝܐ، ܘܒܚܕܝܐ ܝܠܗ ܪܘܚܝ ܒܐܠܗܐ ܡܚܝܢܝ، ܝܢ ܦܪܘܩܝ، ܣܒܒ ܕܟܪܗ ܒܡܟܝܟܘܬܐ ܕܚܕܡܬܗ، ܘܡܢ ܐܝܕܐ ܕܟܠܗ ܫܪ̈ܒܬܐ ܒܬ ܩܪܝ ܠܝ ܒܪܝܟܬܐ. ܡܢ ܗܕܝܐ ܟܠܗ ܫܪ̈ܒܬܐ، ܝܥܢܝ ܟܠܗ ܐܘܓܚ̈ܐ، ܒܬ ܝܗܒܝ ܛܘܒܐ ܐܠܝ، ܠܐ ܩܪܝ ܠܝ ܒܪܝܟܬܐ. No. ܒܠܫܢܐ ܥܬܝܩܐ، ܒܠܫܢܐ ܕܥܒܪܝܐ ܘܒܠܫܢܐ ܝܘܢܝܐ ܒܐܡܪܐ ܒܬ ܝܗܒܝ ܠܝ ܛܘܒܐ. They will ascribe blessings to me. ܠܐ ܒܬ ܩܪܝ ܠܝ ܒܪܝܟܬܐ. ܣܒܒ ܗܘ ܝܠܗ ܚܝܠܢܐ ܕܥܒܝܕ ܠܗ ܐܠܝ ܡܢܕܝܢ̈ܐ ܓܘܪ̈ܐ، ܩܕܝܫܐ ܝܠܗ ܫܡܗ، ܪ̈ܚܡܗ ܡܢ ܕܪܐ ܠܕܪܐ ܝܢܐ ܥܠ ܕܐܢܝ ܕܙܕܥܝ ܡܢܗ. ܥܒܝܕ ܠܗ ܓܢܒܪܘܬܐ ܒܕܪܥܢܗ، ܘܒܘܪܒܙ ܠܗ ܠܫܘܗܪܢܐ ܒܚܘܫܒܐ ܕܠܒܗ، ܡܘܢܦܠ ܠܗ ܠܓܢܒܪ̈ܐ ܡܢ ܟܘܪܣܝܗ، ܡܘܪܡ ܠܗ ܠܡܟܝܟ̈ܐ، ܡܘܣܒܥ ܠܗ ܠܟܦܝܢ̈ܐ ܒܛܒ̈ܬܐ، ܘܥܬܝܪ̈ܐ ܫܘܕܪܐ ܠܗ ܣܦܝܩܐ. ܗܘܝܪܗ ܠܝܣܪܝܠ ܪܓܗ ܟܕ ܕܟܪܗ ܒܪ̈ܚܡܗ، ܕܐܟܝ ܕܗܘܡܙܡ ܠܗ ܥܡ ܒܒܘ̈ܬܢ، ܥܡ ܐܒܪܗܡ، ܥܡ ܒܢܘܢ̈ܗ ܠܥܠܡ. ܚܙܝܬܘܢ، ܡܟܝܟ̈ܐ ܕܠܒܐ ܡܘܪܡ ܠܗ، ܘܐܢܝ ܕܝܗܘܘ ܚܬܝܪ̈ܐ ܒܠܒܗ ܫܘܗܪܢܐ، ܒܐܡܪܐ ܚܘܪܙܦܐ ܠܗ ܘܪܘܦܐ ܠܗ. ܐܗܐ ܦܪܝܫܐ ܗܕܟܐ ܩܘܒܠ ܠܗ، ܐܗܐ ܬܡܒܐ ܩܘܒܠ ܠܗ، ܝܢ ܐܗܐ ܦܠܛܐ ܝܗܘܐ. ܐܝܢܐ ܬܝܡܘܢ ܚܙܚ ܠܕܗܘ ܚܛܝܐ، ܠܕܗܘ ܕܡܓܟܝ، ܠܕܗܘ ܡܟܣܐ. ܡܢ ܪܚܩܐ ܒܟܠܝܐ ܝܠܗ، ܠܐ ܝܠܗ ܥܒܪܐ ܙܐ ܩܡ ܗܝܟܠܐ. ܐܗܐ ܒܓܢܗ ܝܠܗ ܚܕ ܛܘܦܣܐ ܕܡܟܦܬܐ ܕܓܢܐ، deprived، deprivation ܝܠܗ، ܝܥܢܝ ܡܟܠܘܝܐ ܝܠܗ ܓܢܗ ܡܢ ܕܗܝ ܩܪܒܢܬܐ ܙܐ. ܝܥܢܝ ܚܙܝܡܘܢ ܟܡܐ ܩܐ ܕܐܟܝ ܐܚܘܢܘ̈ܬܝ ܚܬܘ̈ܬܝ، ܚܕܟܡܐ ܝܐܡܪܝ، ܩܡܘܕܝ ܝܬܘܢ ܨܠܘܝܐ ܩܐ ܩܕܝܫ̈ܐ؟ ܐܚܢܢ ܠܐ ܝܘܚ ܨܠܘܝܐ ܩܐ ܩܕܝܫ̈ܐ، ܠܐ. ܐܚܢܢ ܟܐ ܨܠܚ ܥܡ ܩܕܝܫ̈ܐ. ܠܐ، ܩܕܝܫ̈ܐ ܕܡܝܟ̈ܐ ܝܢܐ. ܐܝܟܐ ܝܢܐ ܕܡܝܟ̈ܐ ܒܒܝ؟ ܠܐ ܩܪܝ ܠܝ ܫܒܘܥ ܕܥܒܪ ܡܢ ܓܠܝܢܐ، ܒܐܡܪܐ ܐܢܝ ܕܝܗܘܘ ܕܡܐ ܕܩܕܠܝܗܝ، ܐܢܝ ܕܝܗܘܘ ܦܪܝܡܐ ܩܛܝܠܐ ܒܘܬ ܚܛܪ ܕܦܐܪܐ، ܒܘܬ ܡܫܝܚܐ، ܒܐܡܪܐ ܝܢܐ ܗܠ ܐܝܡܢ ܝܐ ܡܪܝܐ؟ ܐܢܝ ܚܘ ܠܐ ܝܗܘܘ sleepwalking، sleep talking. ܐܢܝ ܚܘ ܠܐ ܝܗܘܘ ܗܡܙܘܡܐ ܓܘ ܫܢܬܐ، ܠܐ ܗܘܐ ܝܢܐ ܗܡܙܘܡܐ. ܠܐ. ܡܘܫܐ ܘܐܠܝܐ ܕܦܝܫ ܠܗܘܢ ܚܙܝܐ ܥܡ ܡܫܝܚܐ، ܡܘ ܝܗܘܐ ܥܒܕܐ؟ ܕܡܝܟܐ ܝܗܘܐ؟ ܒܐܡܪܐ ܦܝܫ ܠܗܘܢ ܚܙܝܐ ܗܡܙܘܡܐ ܥܡ ܐܘܕܠܐ. So، ܐܢܝ ܕܝܢܐ ܩܕܝܫ̈ܐ ܠܐ ܝܢܐ ܡܝܬܐ ܘܦܪܝܩܐ ܕܡܝܟܐ ܚܕ ܫܢܬܐ، ܠܐ، ܠܐ. ܕܡܟܬܐ ܝܕܥܝܬܘܢ ܩܡܘ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ؟ ܩܕ ܐܚܟܝ ܝܗܒܠܢ، ܣܒܒ ܚܕܟܡܐ ܓܘ ܕܘܟܢ̈ܐ ܒܐܡܪܐ ܡܝܬ ܠܗܘܢ. So ܓܠܛ ܠܗ ܦܘܠܘܣ ܫܠܝܚܐ؟ ܠܐ. ܝܗܒܢ ܝܠܗ ܕܡܟܬܐ emphasis، ܡܬܘܝܐ ܝܠܗ ܝܘܩܪܐ، ܝܢ ܡܬܘܝܐ ܝܠܗ ܐܢܢܩܝܘܬܐ ܡܫܪܘܪܐ ܩܕ ܒܬ ܩܝܡܚ. ܣܒܒ ܐܝܓܗ ܕܐܡܪܚ ܐܢ ܕܡܟܢ، ܐܝܬܠܘܟ ܩܝܡܬܐ. ܠܐ، ܠܐ. ܐܚܢܢ ܟܐ ܣܦܪܚ ܚܕܟܡܐ ܓܗ̈ܐ ܓܘ ܫܢܬܐ، ܟܐ ܕܡܟܝ ܠܗ ܗܝ ܕܡܟܬܐ ܝܩܘܪܬܐ، ܝܢ ܐܡܪܚ ܫܢܬܐ ܝܩܘܪܬܐ. ܐܝܢܐ ܕܡܟܬܐ ܐܝܬܢ ܩܝܡܬܐ ܒܬܪܗ. ܐܝܓܗ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܕܡܟ ܠܗܘܢ، ܝܥܢܝ ܒܬ ܩܝܡܝ. ܐܝܢܐ ܠܐ ܝܠܗ ܒܐܡܪܐ ܕܡܟ ܠܗܘܢ ܗܕܟܐ ܕܡܝܟܐ ܘܚܪܚܘܪܐ ܝܢ ܠܐ. ܐܝܢܐ they are alive. So ܐܚܢܢ ܟܐ ܨܠܚ ܥܡ ܩܕܝܫ̈ܐ، ܩܡܘܕܝ؟ ܐܝܟ ܕܐܗܐ ܝܐܡܪܚ ܠܐ ܚܫܝܚܐ ܝܐ ܡܪܝܐ ܐܠܗܐ. ܝܕܥܢ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܛܥܝܢ̈ܐ ܟܪ̈ܬܐ. ܐܢܐ ܐܡܪܢܘܟܘܢ ܚܕ ܡܢܕܝ. ܚܕ ܐܢܫܐ ܗܘܐ ܓܠܝܛܐ ܠܒܒܗ ܠܝܡܗ. ܐܝܓܗ ܕܒܒܐ ܙܐ ܦܚܠ ܠܗ، ܠܐ ܢܟܦܐ ܚܕ ܠܐܟܐ ܚܕ ܓܗܐ ܠܐ. ܠܐܟܐ ܚܕ ܓܗܐ ܐܝܓܗ ܕܝܗܘܐ ܓܢܝܐ ܡܢ ܠܐ ܝܕܥܬ ܡܘ ܒܕܘܙܘܬܐ ܦܫܡܢ. ܠܐ ܓܪܓ ܗܘܐ ܐܡܝܪܐ ܪܒܐ ܦܫܡܢ. ܦܡܢ ܕܐܫܐ، ܠܐ ܡܢܫܝ ܐܢܫܐ، يلا، ما يخالف، ܘܠܐ ܫܟܘܢ. ܠܐ ܝܥܒܕܚ ܠܗ، ܐܝܢܐ ܡܢܕܪܫ، ܣܒܒ ܝܗܘܚ ܢܟܝܦܐ ܐܢ ܝܬܢ ܚܕܟܐ ܫܩܠܐ ܥܕܢܐ ܗܠ ܡܢܕܪܫ ܒܣܬܝܘܬܐ ܗܘܝ ܠܢ. ܗܐ، ܠܐ ܡܫܝܚܐ ܡܬܚ ܠܗ ܥܡ ܒܪܢܫܐ، ܐܝܢܐ ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ، ܐܝܩܪܐ ܕܝܢ ܩܐ ܡܪܝܐ ܐܠܗܐ، ܕܐܘܦ ܐܚܢܢ ܝܐܡܪܚ، ܠܐ ܝܘܚ ܚܫܝܚܐ، ܨܠܝܡܘܢ ܡܢܢ. Pray with us, O saints of the Lord. ܕܝܬܘܢ ܐܕܝܐ ܒܐܡܪܐ ܗܠ ܐܝܡܢ، ܗܠ ܐܝܡܢ؟ ܨܠܘܬܘܟܘܢ ܝܠܗ ܩܬܢ. ܗܠ ܐܝܡܢ؟ ܐܘܦ ܐܚܢܢ ܨܠܘܝܐ ܝܘܚ ܥܡܘܟܘܢ، ܡܣܘܩܐ ܝܘܚ ܐܗܐ ܨܠܘܬܐ. ܐܝܢܐ ܠܐ ܝܘܢ ܒܐܡܪܐ ܠܐ ܨܠܚ ܩܐ ܡܫܝܚܐ، ܠܐ، ܝܥܒܕܚ ܠܗ. ܟܐ ܨܠܚ ܩܐ ܡܫܝܚܐ ܘܚܕܟܡܐ ܓܗ̈ܐ ܛܠܒܚ ܐܘܦ ܡܢ ܩܕܝܫ̈ܐ، ܝܐܡܪܚ ܒܨܠܘܬܐ ܕܟܠܗ ܩܕܝܫ̈ܘܟ ܘܒܫܡܟ ܝܩܝܪܐ ܘܩܕܝܫܐ ܕܦܪܘܩܢ ܝܫܘܥ ܡܫܝܚܐ. ܡܟܦܬܐ ܕܓܢܐ ܡܚܝܐ ܝܗܘܐ ܠܠܒܐ. ܪܒܐ ܝܐܡܪܝ ܐܗܐ ܡܘܕܝ ܝܠܗ؟ ܠܨܕܪܐ ܐܡܪ ܠܗ، ܐܝܢܐ really ܬܩܬܘܩܚ ܠܠܒܢ. ܬܩܬܘܩܚ ܠܕܗܘ ܠܒܐ ܕܝܠܗ ܕܡܝܟܐ ܘܥܡܝܪܐ ܓܘ ܚܛܝܬܐ. ܬܩܬܘܩܚ ܩܕ ܪܥܫ. ܬܩܬܘܩܐ ܝܗܘܐ ܐܗܐ ܡܚܙܐ ܩܕ ܐܡܪܐ ܪܥܘܫ ܝܐ ܠܒܐ، ܓܘ ܕܐܗܐ ܚܛܝܬܐ ܕܝܘܬ ܥܒܝܪܐ. ܪܥܘܫ ܦܬܘܚ. ܐܠܗܐ ܒܚܙܝܘܟ ܝܠܗ، ܦܬܘܚ ܗܕܝܐ ܩܕ ܥܒܪ ܬܡܐ ܘܐܬܐ ܬܡܐ ܘܕܟܝ ܠܗ ܬܡܐ. ܦܬܘܚ ܝܐ ܠܒܐ، ܦܬܘܚ ܝܐ ܢܝܬ. ܐܝܓܗ ܕܝܘܚ ܓܘ ܥܘܡܪܐ ܡܚܚ ܠܨܕܪܢ، ܠܐ ܝܠܗ؟ ܡܪܝܐ ܚܣ ܚܛܢ، ܪܒܐ ܚܙܝܚ ܝܥܒܕܝ ܗܕܟܐ. ܘܠܐ ܢܟܦܚ ܘܚܘܫ ܐܡܪ ܟܘܡܐ ܕܐܡܪ ܫܒܒܝ. ܟܘܡܐ ܪܒܐ ܡܚܝܬ ܓܘ ܨܕܪܘܟ، ܡܘ ܐܢܬ ܩܕܝܫܐ ܝܘܬ؟ ܐܢܐ ܡܢܕܝܢ̈ܐ ܒܛܝܠܐ ܗܡܙܡܚ ܠܗܘܢ ܚܕܟܡܐ ܓܗ̈ܐ. ܓܘ ܨܕܪܢ ܡܚܝ ܐܡܪܚ. ܟܗܢܐ ܝܗܘܐ ܡܚܝܐ ܚܕܟܡܐ ܓܗ̈ܐ ܠܦܬܗ. ܝܗܘܐ ܒܐܡܪܐ، ܐܦ ܐܚܢܢ ܝܐ ܡܪܝ، ܐܦ ܐܚܢܢ ܝܐ ܡܪܝ، ܐܦ ܐܚܢܢ ܝܐ ܡܪܝ، ܪ̈ܓܘܬܘܟ ܙܒܘܢ̈ܐ، ܟܟܝܚ̈ܐ، ܢܒܝܠ̈ܐ. ܣܒܒ ܗܕܟܐ ܟܐ ܝܕܥܚ ܩܐ ܡܪܝܐ ܐܠܗܐ. ܐܗܐ ܙܐ ܗܕܟܐ ܡܚܝܐ ܝܗܘܐ. ܘܚܕ ܚܒܪܐ ܐܡܝܪܗ، ܡܪܝܐ، ܥܒܘܕ ܪ̈ܚܡܐ ܐܠܝ، ܐܢܐ ܝܘܢ ܚܛܝܐ. ܘܐܗܐ ܨܠܘܬܐ، ܚܙܝܡܘܢ ܟܡܐ ܠܒܐ ܕܟܝܐ ܝܗܘܐ. ܚܙܝ ܒܡܘܕܝ ܢܝܬ ܐܗܐ ܨܠܘܬܐ ܨܘܠܝܐ ܠܗ، ܘܗܡܘܢܐ ܝܘܚ ܩܕ ܐܗܐ ܒܪܚܫܐ ܝܠܗ ܐܚܪܢܐ ܠܐ ܥܒܕ ܠܗ ܗܝ ܚܛܝܬܐ. ܣܒܒ ܡܪܝܐ ܒܐܡܪܐ ܝܠܗ ܦܝܫ ܠܗ ܡܘܟܫܛܐ. ܠܐ ܡܟܫܛ ܗܘܐ ܠܗ ܡܫܝܚܐ، ܝܕܥ ܗܘܐ ܐܘܐ ܡܢܕܪܫ ܕܥܪ ܗܘܐ ܩܕ ܥܒܕ ܗܘܐ ܠܗ ܗܘ ܡܢܕܝ. ܗܠܒܬ ܡܬܠܐ ܝܠܗ ܒܐܡܪܐ ܩܬܢ ܗܐ، ܝܥܢܝ ܛܘܦܣܐ ܕܝܢ ܝܠܗ ܩܕ ܐܘܦܢ ܕܐܙܠܚ ܡܚܚ ܓܘ ܨܕܪܢ، ܐܝܢܐ ܢܝܬܢ ܠܐ ܨܦܝܬܐ ܘܫܘܗܪܐ، ܕܝܡܘܢ ܠܐ ܐܙܠܚ ܐܚܢܢ ܡܘܟܫܛܐ. ܐܝܢܐ ܐܝܓܗ ܕܝܘܬ ܒܐܬܝܐ ܡܢ ܟܠܗ ܠܒܘܟ ܘܡܟܘܦܐ ܓܢܘܟ، ܡܡܟܘܟܐ ܓܢܘܟ ܩܡ ܡܪܝܐ ܐܠܗܐ ܘܡܩܪܘܒܐ ܬܝܒܘܬܘܟ، ܕܝ ܦܠܛܬ ܡܢ ܥܘܡܪܐ ܡܘܟܫܛܐ. You have been made right. ܐܝܢܐ ܐܚܢܢ ܐܕܝܘܡ ܬܪܝ ܡܢܕܝܢ̈ܐ ܥܒܕܚ. ܚܕ ܝܠܗ ܝܥܢܝ ܦܠܛܚ ܡܢ ܥܘܡܪܐ ܡܘܟܫܛܐ، ܝܥܢܝ ܦܠܛܚ ܡܢ ܥܘܡܪܐ ܢܘܪܐ ܕܡܪܝܐ ܬܪܝ ܬܩ̈ܐ ܥܒܝܕܐ ܒܪܝܫܢ. ܣܒܒ ܠܐ ܬܘܒܚ، ܣܒܒ ܠܐ ܢܝܬܢ ܕܟܝܚ، ܠܐ ܠܒܢ ܨܦܝܚ ܩܡ ܡܪܝܐ ܐܠܗܐ، ܘܒܪܚܫܐ ܝܘܚ ܗܠܐ ܒܪܫ ܕܐܝܢ ܦܓܪܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܒܢܨܒܐ ܝܘܚ ܒܝܢ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܢܘܪܐ ܡܥܝܢܐ ܠܓܢܗ، ܕܡܟ ܠܗܘܢ ܚܕܟܡܐ ܡܢܗ. ܚܙܝ ܒܐܡܪܐ ܕܡܟ ܠܗܘܢ، ܝܥܢܝ ܡܝܬ ܠܗܘܢ. ܐܝܢܐ ܩܡܘ ܝܠܗ ܒܐܡܪܐ ܕܡܟ ܠܗܘܢ؟ ܝܥܢܝ ܒܬ ܩܝܡܝ. ܒܐܡܪܐ ܚܕܟܡܐ ܓܘ 1000 ܩܘܪ̈ܢܬܝܐ، ܠܚܡܐ ܕܟܐ ܩܨܚ ܠܗ، ܠܐ ܝܠܗ ܫܪܝܟܘܬܐ، ܫܪܝܪܘܬܐ، ܫܪܝܟܘܬܐ ܒܦܓܪܐ ܕܡܪܢ، ܐܢ ܦܓܪܐ ܗܘ ܕܝܠܗ ܩܝܡܐ. ܟܣܐ ܕܟܐ ܫܟܪܚ ܠܗ، ܠܐ ܝܠܗ ܕܡܐ ܕܡܪܢ؟ ܩܐ ܕܐܢܝ ܕܐܡܪܝ ܠܐ، ܚܕ ܛܘܦܣܐ ܝܠܗ. ܘܚܘܫ ܩܘܡ ܩܐ ܦܘܠܘܣ ܫܠܝܚܐ ܚܠܛ ܠܘܟ، ܛܘܦܣܐ ܝܠܗ، ܠܐ ܝܠܗ ܛܘܦܣܐ. ܫܪܝܪܐܝܬ ܕܡܐ ܕܡܪܢ ܝܠܗ. ܪܙܢܐܝܬ، ܪܘܚܢܐܝܬ، ܘܚܝܠܐ ܕܐܝܬܠܗ ܝܠܗ ܕܡܐ ܕܡܪܢ. ܒܫܩܠܐ ܝܘܚ، ܠܐ ܡܘܚܫܚ ܗܘ ܓܢܢ، ܠܐ ܦܠܛܚ ܡܘܟܫܛܐ، ܦܠܛܚ ܗܘܝܐ ܬܪܝ ܬܩ̈ܐ ܒܢܘܢ̈ܐ ܕܓܗܢܐ ܐܝܟ ܕܝܠܗ ܒܐܡܪܐ ܡܪܢ ܩܐ ܣܦܪ̈ܐ ܘܟܗܢ̈ܐ. ܒܠܟܐ ܕܚܕܟܡܐ ܝܩܘܪܐ ܗܘܝ ܐܢܐ ܗܡܙܡܢ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܚܕ ܝܘܡܐ ܒܚܝܠܐ ܕܡܪܝܐ ܓܘ ܕܐܢܝ ܬܦܩܝܬ̈ܐ ܥܡ ܚܣܝܘܬܐ ܒܬ ܗܡܙܡܚ ܒܣ ܕܚܕ ܐܢܫܐ ܗܠ ܕܡܛܐ ܠܟܗܢܐ ܕܩܪܒ ܩܘܪܒܢܐ ܩܕܝܫܐ، ܟܡܐ ܓܪܓ ܗܘܐ ܣܘܚܨܝܐ ܓܢܗ ܩܕ ܠܐ ܫܩܠ ܠܗ ܡܝܐ ܢܘܪܐ ܠܓܢܗ ܘܗܘ ܠܐ ܝܕܥܬܐ ܕܓܢܗ. ܐܗܐ ܒܪܚܫܐ ܝܠܗ ܐܝܟ ܕܐܡܝܪܝ ܐܚܘܢܘ̈ܬܝ ܚܬܘ̈ܬܝ، ܡܘܟܫܛܐ. ܐܚܢܢ ܙܐ ܗܕܟܐ ܟܐ ܗܘܝܐ ܐܠܢ ܟܠ ܝܘܡܐ ܕܚܕܒܫܒܐ، ܐܝܓܗ ܕܩܪܒܚ ܦܓܪܐ ܘܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܓܘ ܡܬܠ̈ܐ ܩܦܠܐܘܢ 3، ܓܪܓܐ 34، ܒܐܡܪܐ: ܐܢ ܒܡܣܚܪ̈ܢܐ ܗܘ ܟܐ ܡܣܚܪ، ܠܡܣܟܢ̈ܐ ܟܐ ܝܗܒܠ ܫܦܩܬ. ܚܕ ܐܢܫܐ ܕܡܣܚܪܢܐ ܝܠܗ، ܠܝܡܢܐ ܝܠܗ، ܐܠܗܐ ܙܐ ܡܣܚܪ ܒܝܗ. ܚܕ ܐܢܫܐ ܕܝܠܗ ܡܣܟܢܐ، ܐܠܗܐ ܝܗܒܠ ܠܗ ܫܦܩܬ. ܐܝܩܪܐ ܕܥܩܠܕܪ̈ܐ ܒܛܝܪܬܝ، ܘܐܚܡܩ̈ܐ ܡܪܡܝ ܒܣܘܪܘܬܐ. ܡܢܕܪܫ ܓܘ ܐܠܦ ܦܛܪܘܣ، ܐܓܪܬܐ ܩܕܡܝܬܐ ܕܫܡܥܘܢ ܟܐܦܐ، ܩܦܠܐܘܢ ܕ5، ܓܪܓܐ ܕ5، ܒܐܡܪܐ ܝܠܗ ܩܬܢ ܗܕܟܐ: ܐܘܦ ܐܚܬܘܢ ܥܠܝܡ̈ܐ، ܚܙܝܡܘܢ، ܫܠܝܡܘܢ ܠܚܘܪܕܩܢܐ ܘܟܠܘܟܘܢ ܠܒܘܫܘܢ ܡܟܝܟܘܬܐ ܚܕ ܠܘܬ ܗܘ ܐܚܪܢܐ. ܡܡܟܟܬܐ، ܡܟܝܟܘܬܐ ܩܡ ܡܪܝܐ ܐܠܗܐ. ܒܣ ܩܐ ܚܘܬܡܐ ܐܚܘܢܘ̈ܬܝ ܚܬܘ̈ܬܝ، ܒܚܙܝܐ ܝܘܚ ܩܕ ܓܘ ܕܐܗܐ ܡܬܠܐ ܕܦܪܝܫܐ ܘܕܡܓܟܝ، ܒܚܙܝܐ ܝܘܚ ܩܕ ܗܘ ܦܪܝܫܐ ܨܠܘܝܐ ܨܠܘܬܐ ܘܠܐ ܒܛܠܒܐ ܦܚܠ، ܠܐ ܝܠܗ ܒܐܡܪܐ ܦܚܠ ܠܝ، ܣܒܒ ܐܘܐ ܒܚܫܒܐ ܝܠܗ ܒܓܢܗ، ܐܢܐ ܠܐ ܝܠܗ ܠܙܡ ܦܚܠܬ ܠܝ. ܐܢܐ ܠܐ ܠܙܡ ܐܬܢ ܥܘܡܪܐ، ܐܢܐ ܗܝܟ ܡܢܕܝ ܠܐ ܝܘܢ ܥܒܝܕܐ. ܒܣ ܐܢ ܕܝܢܐ ܚܝܫܐ ܟܠܗ ܐܢܝ ܕܝܙܠܝ ܬܡܐ، ܐܚܟܝ ܐܢܝ ܝܢܐ ܥܒܝܕܐ ܚܕ ܡܢܕܝ، ܐܢܬ ܐܚܟܝ ܓܘ ܟܠ ܐܢܬ ܠܐ ܝܘܬ ܥܒܝܕܐ ܗܝܟ ܡܢܕܝ. ܐܢܬ ܠܐ ܝܘܬ ܥܒܝܕܐ ܚܛܝܬܐ. ܐܓܪܬܐ ܩܕܡܝܬܐ ܕܝܘܚܢܢ ܒܐܡܪܐ: ܗܘ ܕܐܡܝܪܗ ܠܝܬ ܠܝ ܚܛܝܬܐ ܕܓܘܠܐ ܝܠܗ. ܕܘܓܠܢܐ ܝܠܗ ܗܘ ܕܐܡܪ ܠܝܬ ܠܝ ܚܛܝܬܐ. ܐܘܐ ܐܢܫܐ ܐܬܐ ܠܗ ܠܐ ܛܠܒ ܠܗ ܦܚܠܬܐ ܘܠܐ ܩܘܒܠ ܠܗ ܙܐ ܦܚܠܬܐ، ܠܐ ܩܘܒܠ ܠܗ ܡܟܫܛܐ. ܒܚܙܝܐ ܝܘܚ ܐܘܐ ܚܛܝܐ ܡܟܣܐ ܕܡܓܟܝ ܒܐܬܝܐ ܣܢܝܩܐ ܠܦܚܠܬܐ ܘܩܒܘܠܐ ܝܠܗ ܦܚܠܬܐ، ܐܚܘܢܘ̈ܬܝ ܚܬܘ̈ܬܝ. ܘܩܪܢ ܠܗ ܗܘ ܓܪܓܐ ܗܪ ܕܝܢ ܗܘܐ ܒܩܪܝܐ، ܐܠܦ ܝܘܚܢܢ ܩܦܠܐܘܢ 1، ܐܓܪܬܐ ܩܕܡܝܬܐ ܕܝܘܚܢܢ ܩܦܠܐܘܢ 1، ܠܐ ܐܘܢܓܠܣܛܐ ܐܝܢܐ ܐܓܪܬܐ ܕܝܗ، ܩܦܠܐܘܢ 1، ܓܪܓܐ 8 ܗܠ 10. ܒܐܡܪܐ: ܐܢ ܐܡܪܚ ܕܠܝܬ ܠܢ ܚܛܝܬܐ، ܥܠܕܘܝܐ ܝܘܚ ܓܢܢ ܘܫܪܪܐ ܠܝܬ ܒܝܢ. ܐܢ ܡܘܕܚ ܒܚܛܝܬܢ، ܗܘ ܡܗܘܡܢܐ ܘܙܕܝܩܐ ܝܠܗ ܕܦܚܠ ܠܗܘܢ ܚܛܝܬܢ ܘܕܟܝ ܠܢ ܡܢ ܟܠܗ ܥܘܠܐ. ܐܢ ܐܡܪܚ ܠܐ ܝܘܚ ܚܛܝ̈ܐ، ܒܥܒܕܐ ܝܘܚ ܐܝܟ ܕܝܢ ܕܓܠܐ ܝܠܗ ܘܗܡܙܡܢܗ ܠܐ ܝܠܗ ܒܝܢ. ܚܙܝ، ܗܠܐ ܐܡܪܢ ܐܚܢܢ ܕܓܠܐ. ܐܢ ܐܡܪܚ ܠܐ ܚܛܝ̈ܐ، ܐܝܟ ܕܝܢ ܐܠܗܐ ܥܒܕܚ ܕܓܠܐ ܐܚܢܢ، ܚܣ ܠܝ. ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܫܘܕܪܗ ܒܪܘܢܗ ܝܚܝܕܝܐ. ܩܡܘܕܝ؟ ܣܒܒ ܝܘܚ ܗܘܐ ܓܘ ܚܛܝܬܐ ܘܝܘܚ ܗܘܐ ܓܘ ܡܘܬܐ. ܒܣ ܐܝܓܗ ܕܨܠܘܝܐ ܝܘܚ ܨܠܘܬܐ، ܐܚܘܢܘ̈ܬܝ ܚܬܘ̈ܬܝ، ܩܐ ܚܘܬܡܐ ܒܐܡܪܐ ܝܘܚ، ܐܝܓܗ ܕܨܠܘܝܐ ܝܘܚ ܨܠܘܬܐ ܙܐ ܐܚܢܢ ܙܐ ܗܘܝ ܠܢ ܚܕܐ ܨܠܘܬܐ ܕܐܠܗܐ ܕܩܪܚ ܒܠܒܐ ܕܝܗ، ܘܐܚܟܝ ܒܕܩܪܚ ܒܠܒܐ ܕܡܪܝܐ ܐܠܗܐ ܐܝܟ ܒܡܟܝܟܘܬܢ، ܒܡܟܟܬܐ ܕܓܢܢ. ܓܘ ܡܙܡܘܪܐ ܩܦܠܐܘܢ 51، ܓܪܓܐ ܕ1 ܗܠ 3، ܒܐܡܪܐ ܝܠܗ ܡܙܡܘܪܐ ܕ51، ܒܐܡܪܐ: ܪܚܡ ܥܠܝ ܐܠܗܐ ܐܝܟ ܫܦܩܬܘܟ، ܐܝܟ ܒܘܫܝܘܬܐ ܕܪ̈ܚܡܘܟ ܓܪܘܕ ܚܛܝܬܝ. ܡܙܝܕ ܘܚܠܠ ܠܝ ܡܢ ܒܝܫܬܝ، ܡܢ ܚܛܝܬܝ ܕܟܝ ܠܝ. ܣܒܒ ܓܢܗܝ ܟܐ ܝܕܥܢ ܠܗܘܢ، ܚܛܝܬܝ ܕܪܩܘܒܠܝ ܝܢܐ ܟܠ ܥܕܢܐ. ܐܠܘܟ ܒܢܘܫܘܟ ܚܛܐ ܠܝ، ܒܙܘܕܢܝܘܬܐ ܘܒܝܫܘܬܝ ܩܡ ܥܝܢܝ ܝܠܗ ܟܠ ܥܕܢܐ. ܝܕܥܝܬܘܢ ܐܗܐ ܝܠܗ ܨܠܘܬܐ. ܐܝܓܗ ܕܕܘܪܝ ܦܪܕܐ ܗܘܐ ܠܗ، ܝܡܪܚ ܡܫܝܚܐ ܫܠܡܐ ܕܥܠܝܐ، ܫܝܢܐ ܪܒܐ ܬܚܬܝܐ، ܚܣܐ ܚܘܒܐ ܚܛܝܐ، ܒܝܕ ܬܓܡܐ ܐܝܬܢܝܐ، ܟܗܢܐ ܐܗܐ ܨܠܘܬܐ ܝܗܘܐ ܒܐܡܪܐ ܘܡܚܝܐ ܓܘ ܨܕܪܗ: ܪܚܡ ܥܠܝ ܝܐ ܐܠܗܐ ܡܠܟܐ ܡܫܝܚܐ، ܪܚܡ ܥܠܝ. ܣܒܒ ܚܛܝܬܝ ܝܕܥܢ ܠܗܘܢ، ܡܠܟܐ ܡܫܝܚܐ ܫܘܒܚܐ ܠܫܡܘܟ. ܟܠܗ ܝܗܘܐ ܒܐܡܪܐ. ܐܢܐ ܗܘܝ ܨܠܘܝܬܐ ܕܝܢ، ܕܐܗܐ ܐܘܪܚܐ ܗܘܝܐ ܨܠܘܬܐ ܕܝܢ ܐܚܘܢܘ̈ܬܝ ܚܬܘ̈ܬܝ. ܕܡܟܦܚ ܓܢܢ، ܕܡܘܕܚ ܒܓܢܗܢ ܘܚܛܝܬܢ، ܡܩܪܒܚ ܬܝܒܘܬܐ ܕܝܢ ܒܕܡܥܐ ܕܥܝܢ̈ܐ ܘܒܦܫܡܬܐ ܐܬܚ ܠܡܪܝܐ ܐܠܗܐ. ܟܠ ܕܘܟܐ ܕܝܘܚ ܒܐܬܝܐ ܠܡܪܝܐ ܐܠܗܐ، ܒܕܐܗܐ ܐܘܪܚܐ ܐܬܚ ܠܡܪܝܐ ܐܠܗܐ. ܐܢ ܠܐ ܒܝܠܦܐ ܝܘܚ ܡܢ ܡܬܠ̈ܐ، ܐܢ ܒܥܝܚ ܥܒܕܚ ܫܘܗܪܐ، ܐܢ ܒܥܝܚ ܡܕܒܩܚ ܓܢܢ ܡܢ ܐܚܪ̈ܢܐ، ܐܢ ܒܥܝܚ ܠܝܡܚ ܐܢ ܐܚܪ̈ܢܐ، ܐܢ ܒܥܝܚ ܒܕܐܗܐ ܐܘܪܚܐ ܒܠܟܐ ܕܦܠܛܚ ܕܝܢܢܐ ܩܐ ܡܪܝܐ ܐܠܗܐ، ܚܣ ܠܝ، ܘܠ ܠܐ ܝܘܚ ܦܝܫܐ ܡܘܟܫܛܐ، we are not made right، ܗܠܐ ܓܘ ܕܗܘ ܚܘܠܛܢܝܘܬܢ ܝܘܚ ܘܓܘ ܕܗܝ ܥܣܩܘܬܢ ܝܘܚ. ܘܗܝ ܥܕܢܐ ܐܠܗܐ ܐܚܟܝ ܥܒܕ ܪ̈ܚܡܐ ܐܠܢ، ܕܕܩܪ ܒܠܒܢ ܩܕ ܡܝܬܐ ܠܢ ܠܣܪܣܬܘܬܐ ܕܬܝܒܘܬܐ ܕܡܩܪܒܚ ܠܗ ܩܬܗ. ܬܫܒܘܚܬܐ ܠܫܡܗ ܩܕܝܫܐ، ܐܡܝܢ.